ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ຈະເລີນສຸກສະບາຍດີ ຍາດຕິທຳໝົດສູ່ຜູ້ສູ່ຄົນ. ຕອນນີ້ກໍເວລາປະມານ 8 ໂມງເນາະ, ເວລາປະມານ 8 ໂມງ. ກໍຈະມາຮ່ວມກັນສົນທະນາປາໄສທຳມະກັນ. ກໍຍັງພໍມີເວລາ ທ່ານໃດເຂົ້າມາແລ້ວກໍຊ່ອຍຄອມເມັນມາເດີວ່າ ສັນຍານໃຊ້ໄດ້ບໍ່? ສຽງໄດ້ຍິນບໍ່ນະ? ຜູ້ໃດເຂົ້າມາແລ້ວຊ່ອຍຄອມເມັນມາບອກແດ່ເດີ. ໜ້າຈະພໍໄດ້ຍິນສຽງເນາະ, ໜ້າຈະພໍໄດ້ຍິນສຽງ. ຄັນບໍ່ໄດ້ຍິນກໍຄອມເມັນມາໃຫ້ແດ່ເດີ. ຈະເລີນພອນ ສົມບູນ ນະມັດສະການພະອາຈານ ສາທຸ. ສາມະເນນບຸນໃຫຍ່ ຈຳປາເທບ ນະມັດສະການພະອາຈານ ຈະເລີນ ສາທຸ ສາທຸ. ໜ້າຈະໄດ້ຍິນສຽງເນາະ, ໜ້າຈະໄດ້ຍິນ. ກະມາທັກທາຍສະບາຍດີກັນ. ມີຄຳຖາມອັນໃດທີ່ຄິດວ່າມັນຈະເປັນປະໂຫຍດແກ່ຕົນເອງນຳ ແກ່ຄົນອື່ນນຳນະ ກະສາມາດຮ່ວມກັນຄອມເມັນເຂົ້າມາສົນທະນາທຳໄດ້. ຢ່າລືມເນາະ ທ່ານໃດເຂົ້າມາແລ້ວກະແຊໄປເປັນທຳມະທານນຳແດ່ ແລ້ວກະບອກມານຳແດ່ເດີວ່າຟັງຢູ່ທາງໃດ ຟັງຢູ່ໃສແດ່. ສົມບູນ ທຳມະວົງເນາະ. ຖ້າພະອາຈານມາໄລຟ໌ສົດແບບນີ້ນານເຕີບ. ອໍ ສາທຸ. ກໍບໍ່ຄ່ອຍມີເວລາຊ່ວງນີ້ເນາະ, ຊ່ວງກາງເວັນ ຕັ້ງແຕ່ເຊົ້າຮອດແລງກະສອນນະ, ແຕ່ຈັນເຖິງສຸກ ກະສອນວິໄນຕອນເຊົ້າ, ບາລີຊ່ວງບ່າຍ ສອງຊ່ວງ. ເສົາອາທິດກະໄດ້ໄປສອນອະພິທຳຍາດໂຍມເຊົ້າ ແລ້ວກະຕອນບ່າຍສອງຄາບຄືກັນ. ບາງຊ່ວງກະໄດ້ເດີນທາງເນາະ ກະເລີຍບໍ່ຄ່ອຍມີເວລາ, ແຕ່ກະໄດ້ເທດຊຸມື້ນະ. ຈະເລີນພອນເດີຍາດໂຍມທ່ານໃດເຂົ້າມາແລ້ວ ຊ່ອຍແຊໄປເປັນທຳມະທານ. ມີບັນຫາທຳມະຂໍ້ໃດທີ່ຄິດວ່າຈະເປັນປະໂຫຍດຕົນ ປະໂຫຍດຜູ້ອື່ນ ກະສາມາດມາຮ່ວມກັນສົນທະນາທຳໄດ້. ໂຍມທິບ ສົມສະໜິດ ນະມັດສະການອາຈານ ຟັງຈາກປາກເຊ. ຈະເລີນພອນ ຍາດຕິທຳປາກເຊ, ຂໍອະນຸໂມທະນາບຸນນຳ, ມີຄວາມສຸກກັນເດີ. ກທມ ຄ່ະ ຂວັນໃຈ ຈັນດີ ຈະເລີນພອນ ສາທຸ. ໂຍມອະມອນ ຂາບອະນຸໂມທະນາ ສາທຸ ຈະເລີນພອນເດີ. ພໍ່ອອກພາລາດອນ ຈັນດາວົງ ກາບນະມັດສະການພະອາຈານ ສາທຸ ອະນຸໂມທະນາບຸນນຳ. ນ້ອຍ ວັນວິໄລ ຟັງຢູ່ທ່າແຂກ ສາທຸເນາະ. ຜູ້ໃດມີຄຳຖາມກໍສາມາດຄອມເມັນເຂົ້າມາໄດ້ເນາະ, ຄອມເມັນເຂົ້າມາໄດ້. ກໍລໍຖ້າຍາດຕິທຳອີກຈັກໜ້ອຍໜຶ່ງເຂົ້າມາຮ່ວມກັນ ຈັ່ງຄ່ອຍຊິຕອບບັນຫາຂໍ້ແລກໃຫ້. ຄຳແພງ ເສນາຫຍັງນີ້ ເສນາປັນຍາຫວາ ແສນປັນຍາຫວາ. ອ່ານພາສາອັງກິດບໍ່ຄ່ອຍຮູ້ເລື່ອງປານໃດເດນີ້ເນາະ. ເຂົ້າມາເນາະ, ເຂົ້າມາແລ້ວກະແຊໄປເປັນທຳມະທານ. ຕອນນີ້ກໍມາແລ້ວປະມານ 40 ກວ່າທ່ານ, ກໍຈະເລີ່ມເລີຍກໍແລ້ວກັນ ເພື່ອບໍ່ເປັນການເສຍເວລາ. ມີຄຳຖາມ ຄຳຖາມແລກທີ່ຂຶ້ນໄວ້ໃນຫົວຂໍ້ນະ, ມີຍາດຕິທຳເພິ່ນຖາມມາແຕ່ມື້ວານ. ເພິ່ນຖາມວ່າ ນ້ອມນະມັດສະການພະອາຈານ, ຂ້ານ້ອຍຂໍຖາມແດ່, ພະສົງກິນຊີ້ນດາດໄດ້ບໍ່ນໍ ຂ້ານ້ອຍ? ເພິ່ນຖາມວ່າ ພະສົງກິນຊີ້ນດາດໄດ້ບໍ່? ພະສົງກິນກໍຄືພະສົງສັນນັ້ນແຫຼະແມ່ນບໍ່? ພະສົງສັນຊີ້ນດາດໄດ້ບໍ່? ກໍຕອບວ່າ ພະສົງສັນຊີ້ນດາດໄດ້, ແຕ່ພະສົງດາດຊີ້ນສັນບໍ່ໄດ້ນະ. ໄອ້ຄຳວ່າຊີ້ນດາບນີ້ ເຮົາຄົງໝາຍເຖິງຊີ້ນທີ່ເພິ່ນເອົາໄປປີ້ງໃນກະທະແມ່ນບໍ່ ແລະເຮັດໃຫ້ມັນສຸກ. ຫາກວ່າຍາດໂຍມນີ້ນະ ນຳຊີ້ນນັ້ນໄປດາດໄປປີ້ງໃນກະທະຈົນສຸກແລ້ວ ມອບຖວາຍແກ່ພະສົງ, ພະສົງກະສັນໄດ້ບໍ່ມີໂທດ. ແຕ່ຖ້າຫາກພະສົງນີ້ນະ ເອົາຊີ້ນກະຕາມ, ປາກະຕາມ, ເອົາຜັກກະຕາມ, ໝາກໄມ້ກະຕາມ ໄປດາດ ຫຼື ໄປຈຸ່ມນ້ຳຮ້ອນເປັນຕົ້ນນີ້ມາສັນ, ອັນນີ້ເປັນອາບັດທຸກກົດທັງໝົດເລີຍເນາະ, ເປັນອາບັດທຸກກົດທັງໝົດເລີຍນະ. ເພາະສະນັ້ນ ຄູບາອາຈານສາມາດສັນຊີ້ນດາດທີ່ຍາດໂຍມດາດ ຫຼື ຈຸ່ມໃຫ້ມັນສຸກແລ້ວມາຖວາຍໄດ້ບໍ່ຜິດຫຍັງ. ຫາກພະດາດເອງຈຸ່ມເອງ, ບໍ່ວ່າຈະເປັນດາດຊີ້ນຈຸ່ມຊີ້ນ, ດາດປາຈຸ່ມປາ ຫຼື ແມ້ແຕ່ຜັກໝາກໄມ້ກໍຕາມ ເອົາມາດາດເອົາມາຈຸ່ມ ເປັນອາບັດທຸກກົດ ເພາະການເຮັດໃຫ້ສຸກເອງ, ເຮັດໃຫ້ຮ້ອນເອງເນາະ. ອັນນີ້ພະສຳມາສຳພຸດທະເຈົ້າປັບອາບັດເອົາໄວ້ແນວນັ້ນເນາະ. ມາຄຳຖາມທີສອງເນາະ. ຂ້ານ້ອຍມີຄຳຖາມພະອາຈານ, ຂ້ານ້ອຍຢາກຮູ້ອານິສົງການຫົດຄູບາອາຈານ ແລ້ວຄູບາອາຈານເພິ່ນຖືກຫົດແລ້ວຕ້ອງປະຕິບັດແນວໃດ? ສາທຸ ອະນຸເຄາະຂ້ານ້ອຍເດ້. ອານິສົງການຫົດຄູບາອາຈານ ກໍຄົງຈະໝາຍເຖິງປະເພນີການເຮັດກອງເຖລາພິເສກແມ່ນບໍ່? ປະເພນີເຮັດກອງເຖລາພິເສກ. ເຖລາພິເສກແປວ່າຫຍັງ? ເຖລາພິເສກນີ້ ອະພິເສກແປວ່າແຕ່ງຕັ້ງ, ເຖລະຕົວນັ້ນນະ ແປວ່າການແຕ່ງຕັ້ງພະໃຫ້ເປັນພະເຖລະ. ອັນນີ້ເປັນປະເພນີທີ່ເກີດຂຶ້ນຢູ່ແຖວລຸ່ມນ້ຳຂອງ ກໍຄືລາວ ແລະກະພາກອີສານຂອງໄທນີ້ແຫຼະ ມີປະເພນີນີ້. ເຂົ້າໃຈວ່າປະເພນີນີ້ເຫດເລີ່ມຕົ້ນກໍຄື ຍາດໂຍມຢາກຮັກສາຄູບາອາຈານ, ຢາກໃຫ້ຄູບາອາຈານນີ້ຢູ່ໃນສາສະໜາດົນໆ ເປັນທີ່ຈັ້ງທີ່ເພິ່ງ ເປັນຮົ່ມໂພຮົ່ມໄຊໃຫ້. ຖ້າຫາກວ່າມີການຫົດມີການສົງແລ້ວ ຄູບາອາຈານຈະໄດ້ຢູ່ຕໍ່. ເລີຍຝັງຄວາມເຊື່ອເອົາໄວ້ແບບນີ້ວ່າ ຖ້າຫາກໄດ້ຫົດແລ້ວຕ້ອງຢູ່ຕໍ່ອີກ 4 ປີ ໃຫ້ຄົບຄ່າຕຽງກອງຫົດ. ຢູ່ບ້ານອາດຕະມາກໍມີເນາະ, ແຖວບ້ານອາດຕະມາ ຫາກຄູບາອາຈານອົງໃດຖືກຫົດແລ້ວ ກໍຈະຕ້ອງຢູ່ຕໍ່ອີກ 4 ປີນະ, ເພິ່ນກໍວາງກັນໄວ້ແບບນີ້ນະ. ຫົດເທື່ອທີໜຶ່ງກໍເປັນສົມເດັດ, ຫົດເທື່ອທີສອງກໍເປັນຍາຊາ, ເທື່ອທີສາມເປັນຍາຄູ, ເທື່ອທີສີ່ເປັນຍາທ່ານ, ກໍວ່າໄປຕາມລຳດັບແຫຼະເນາະ, ກໍວ່າໄປຕາມລຳດັບນະ. ອັນນີ້ກໍເອີ້ນວ່າອະພິເສກ ຫຼື ການຖວາຍກອງຫົດ. ແລະຖາມວ່າການຖວາຍກອງຫົດນີ້ມີອານິສົງແນວໃດ? ເຮົາກໍເບິ່ງວ່າໃນກອງຫົດຫັ້ນນະ ເຮົາເຮັດອີ່ຫຍັງແດ່? ມີການຖວາຍຈີວອນ ກໍໄດ້ອານິສົງຂອງການຖວາຍຈີວອນໄປ, ມີການຖວາຍບາດ ກໍໄດ້ອານິສົງຂອງການຖວາຍບາດໄປ, ມີການຖວາຍເກີບ ກໍໄດ້ອານິສົງຂອງການຖວາຍເກີບ, ມີການຖວາຍຄັນຮົ່ມນຳ ກໍໄດ້ອານິສົງຂອງນັ້ນນຳ, ມີການຖວາຍຖົງຍ່າມ, ຖວາຍຕຽງ, ຖວາຍອາສະນະ, ຖວາຍຕາລະປັດ, ຖວາຍມີດ, ຖວາຍພ້າ, ຖວາຍຍຸກຢາທານັງ, ຖວາຍອາຫານຫວານຄາວ, ກໍໄດ້ອານິສົງເຫຼົ່ານັ້ນໄປເນາະ. ມີຮອດການຖວາຍເງິນພຸ້ນແຫຼະນະ, ແຕ່ວ່າອັນເງິນນີ້ ຄັນເວົ້າຕາມຄວາມເປັນຈິງກໍຄືພະບໍ່ຄວນຮັບເງິນເນາະ. ອັນນີ້ຜູ້ໃດຖວາຍກໍແລ້ວແຕ່ກັນແລ້ວກັນ, ກໍຈະເວົ້າຕາມທຳຕາມວິໄນໄປ. ສະນັ້ນ ການຖວາຍກອງຫົດກໍມີແນວນີ້ ແລະບໍ່ພໍສ່ຳນັ້ນ ມີການຟັງທຳ, ມີການຟັງພະປະລິດ ແລະມີການລ້າງຊວຍຄູບາອາຈານ. ຄຳວ່າລ້າງຊວຍກໍຄື ບໍ່ແມ່ນລ້າງຊວຍເດ້, ລ້າງຊວຍກໍຄືມີການສົງ, ມີການຊຳລະ, ມີການລ້າງຮ່າງກາຍໃຫ້ຄູບາອາຈານ. ອານິສົງຂອງການຊຳລະລ້າງຮ່າງກາຍໃຫ້ຄູບາອາຈານ ກໍມີອານິສົງຫຼາຍເດ້. ໃນພະສຸດຕັນຕະປິດົກ ຢູ່ໃນວິມານວັດຖຸເນາະ ເພິ່ນກໍເວົ້າໄວ້ອານິສົງຂອງການຖວາຍ. ແລ້ວກໍມີໂຍມຄົນໜຶ່ງໄດ້ເອົານ້ຳຖວາຍໃຫ້ພະສາລີບຸດອາບ, ຫຼັງຈາກຕາຍໄປແລ້ວກໍໄປເກີດເປັນເທວະດາ. ເພິ່ນກໍມາເວົ້າໃຫ້ຟັງວ່າອານິສົງເກີດຂຶ້ນຈາກການທີ່ເພິ່ນເຫັນພະສາລີບຸດນີ້ກຳລັງຮ້ອນມາ, ຮ້ອນມາແລ້ວກໍເລີຍໄດ້ຖວາຍນ້ຳໃຫ້ເພິ່ນອາບເພິ່ນສົງ, ມັນກໍເລີຍໄດ້ອານິສົງຂອງການນັ້ນໄປ. ອັນນີ້ຄືກັນແຫຼະເນາະ, ການຖວາຍກອງຫົດກໍຄືການຫົດການສົງຄູບາອາຈານ, ກໍເໝືອນກັບເຮົາຫົດຕອນບຸນສົງການນັ້ນແຫຼະ, ບໍ່ໄດ້ແຕກຕ່າງຫຍັງກັນດອກ. ຕ່າງແຕ່ວ່າອັນນີ້ນີ້ ເຮົາຢາກຈະແຕ່ງຕັ້ງໃຫ້ຄູບາອາຈານນີ້ມີຍົດມີຖາ ມີບັນດາສັກຂຶ້ນ ແຖມນາມມະຍົດໃຫ້ເພິ່ນ ເຮັດໃຫ້ເພິ່ນເປັນພະເຖລະ ແລະ ຈະໄດ້ຢູ່ດົນໆ ພໍຢູ່ດົນໆ ແລ້ວກະຈະເປັນເຖລະຜູ້ໝັ້ນຄົງເອງ ບໍ່ຢາກສິກຂາລາເພດເອງ. ອັນນີ້ກໍເປັນຄວາມມຸ່ງໝາຍຂອງຄົນໃນສະໄໝກ່ອນທີ່ເຮັດປະເພນີນີ້ຂຶ້ນມາ. ອາດຕະມາວ່າກະດີຢູ່ເນາະ ແຕ່ວ່າໄອ້ທີ່ບໍ່ເຫັນດີນຳປານໃດກໍຄື ການເອົາເງິນ ເອົາລາບຄຳລາບເງິນໄປຈຳນວນຫຼວງຫຼາຍຈັ່ງເຮັດໄດ້ຫັ້ນນະ. ອັນນີ້ກໍບໍ່ເຫັນດີນຳປານໃດ. ແທ້ທີ່ຈິງແລ້ວນີ້ ຜູ້ໃດກໍໜ້າຈະຫົດໄດ້ ແລະ ຫົດໄດ້ປີໜຶ່ງຫຼາຍໆເທື່ອພ້ອມ ເພາະເຮັດເທື່ອໃດກໍໄດ້ບຸນຕອນນັ້ນເດ້ເນາະ ເຮັດເທື່ອໃດກໍໄດ້ບຸນຕອນນັ້ນ. ແຕ່ວ່າກໍຕ້ອງເຂົ້າໃຈວ່າຄຳວ່າປະເພນີ ປະເພນີກໍຄືສິ່ງທີ່ເຮັດມາດົນ ບາງຄັ້ງກໍມີເຫດຜົນ ບາງຄັ້ງກໍບໍ່ມີເຫດຜົນ ບາງເທື່ອກໍສອດຄ່ອງກັບທຳມະວິໄນ ບາງເທື່ອກໍບໍ່ສອດຄ່ອງຕາມທຳມະວິໄນ. ອັນທີ່ບໍ່ເຫັນດີນຳແທ້ໆ ກໍຄືການໃສ່ໝວກ ແລະ ກໍການຫາມເນາະ ເພາະວ່າພະນີ້ນະ ເພິ່ນຫ້າມໃສ່ໝວກ ຫ້າມໃສ່ເສື້ອ ອົງໃດໃສ່ໝວກໃສ່ເສື້ອຕ້ອງອາບັດທຸກກົດ ແລະ ເພິ່ນຫ້າມຫຍັງອີກ? ຫ້າມການໄປດ້ວຍຍານ. ຄຳວ່າໄປດ້ວຍຍານກໍຄື ມີການລາກການແກ່ໄປ ມີການຫາມໄປ. ອັນນີ້ຄືກັນເນາະ ຂຶ້ນແຄ່ໃຫ້ໂຍມຫາມ ຄັນເວົ້າຕາມຕົງກໍເປັນອາບັດທຸກກົດເນາະ. ພິກຂຸໃດໄປດ້ວຍຍານເປັນອາບັດທຸກກົດ ພະພຸດທະເຈົ້າຕັດໄວ້ແບບນີ້ເນາະ. ສ່ວນອັນອື່ນກໍເຫັນດີນຳ ຖວາຍຈີວອນ ບາດ ອາຫານ ຕຽງຕັ່ງ ຖວາຍເຫຼົ່ານັ້ນດີ. ເຄີຍມີຄົນມາຖາມວ່າ ຢາກຫົດອາຈານແຊມນີ້ ຫົດໄດ້ບໍ່? ເພິ່ນວ່າ. ອາດຕະມາກໍເລີຍເວົ້າແກມຢອກໄປ ໂອ້ຍ ຫົດໂລດ ຫົດອາດຕະມານີ້ນະ ຫົດຊຸມື້ກໍໄດ້. ແຕ່ວ່າຈະໃຫ້ອາດຕະມາໄປໃສ່ໝວກ ໃຫ້ອາດຕະມາໄປໃຫ້ເຂົາຫາມນີ້ ໂອ້ຍ ອາດຕະມາບໍ່ເອົານຳເດີ ກໍເລີຍເວົ້າຢອກເຂົາເຈົ້າຫັ້ນເນາະ. ຕອບໃຫ້ໄປນີ້ເດີ ຕອບໃຫ້ໄປນີ້. ຄຳວ່າອານິສົງໄດ້ປະມານເທົ່າໃດ ອັນນີ້ນັບບໍ່ໄດ້ດອກ. ຄັນເຈົ້ານ້ອມບູຊາພະສົງແທ້ ອານິສົງນັບບໍ່ໄດ້ເນາະ. ມາເບິ່ງຄຳຖາມຂອງໂຍມໜິງໜິງ ເພັດມີໄຊ ແມ່ອອກໜິງເນາະ. ກາບນະມັດສະການພະອາຈານ. ຂ້ານ້ອຍຂໍໂອກາດຖາມ, ຄົນຕາບອດສາມາດບັນລຸທຳໄດ້ບໍ່ຂ້ານ້ອຍ? ອັນນີ້ເປັນຄຳຖາມທີ່ດີເນາະ. ຄົນຕາບອດສາມາດບັນລຸທຳໄດ້ບໍ່? ອັນນີ້ຕ້ອງແບ່ງເປັນສອງປະເດັນເນາະ, ແບ່ງເປັນສອງປະເດັນ. ໜຶ່ງ ຕາບອດແຕ່ກຳເນີດ. ສອງ ຕາບອດຫຼັງກຳເນີດແລ້ວ. ຫາກເກີດມາແລ້ວເປັນຄົນຕາບອດເລີຍ, ອັນນີ້ເອີ້ນວ່າມີວິບາກເປັນເຄື່ອງຂວາງກັ້ນ. ແມ້ແຕ່ຟັງທຳຢູ່ ປະຕິບັດທຳຢູ່ ກໍບໍ່ມີໂອກາດບັນລຸທຳ, ເພາະວ່າຈິດດວງທີ່ມາປະຕິສົນທິນີ້ນະ ເປັນອະເຫຕຸກະຈິດ, ບໍ່ປະກອບດ້ວຍປັນຍາ. ກໍເລີຍເອີ້ນວ່າມີວິບາກເປັນເຄື່ອງຂວາງກັ້ນ, ດັ່ງທີ່ພະອົງຕັດໄວ້ໃນຄຳພີອັງຄຸດຕະລະນິກາຍ ສັດຕະກະນິບາດ. ພະອົງບອກວ່າ ບຸກຄົນຜູ້ປະກອບດ້ວຍທຳຫົກປະການ, ແມ້ນັ່ງຟັງທຳຢູ່ ກໍບໍ່ສາມາດຍັງລົງສູ່ຄວາມເປັນໄປໂດຍຊອບໃນກຸສົນລະທຳ, ຄືບໍ່ສາມາດບັນລຸທຳໄດ້. ຄືຫຍັງລະ? ຄົນມີກິເລດເປັນເຄື່ອງຂວາງກັ້ນ, ມີວິບາກເປັນເຄື່ອງຂວາງກັ້ນ, ຂໍອະໄພ, ມີກຳເປັນເຄື່ອງຂວາງກັ້ນ, ມີວິບາກເປັນເຄື່ອງຂວາງກັ້ນ, ບໍ່ມີສັດທາ, ບໍ່ມີສັນທະ ແລະ ບໍ່ມີປັນຍານະ. ອະທິບາຍສະເພາະສາມຂໍ້ແລກ, ຄຳວ່າມີກິເລດເປັນເຄື່ອງຂວາງກັ້ນ ຄືມີນິຍະຕະມິດສາທິດຖິ, ມີຄວາມເຫັນຜິດສຸດໂຕ່ງ, ບາບບໍ່ມີ ບຸນບໍ່ມີ, ຕາຍແລ້ວກະແລ້ວ ຈັ່ງຊີ້ເນາະ, ເອີ້ນວ່າມີກິເລດເປັນເຄື່ອງຂວາງກັ້ນ. ມີກຳເປັນເຄື່ອງຂວາງກັ້ນ ກໍຄືພວກທີ່ເຮັດອະນັນຕະລິຍະກຳ, ຂ້າແມ່, ຂ້າພໍ່, ຂ້າພະອະລະຫັນ, ເຮັດເລືອດພະພຸດທະເຈົ້າໃຫ້ຫໍ້, ແບ່ງແຍກສົງ, ຫຼືແມ້ແຕ່ພວກກ່າວຕູວ່າຮ້າຍພະອະລິຍະເຈົ້າ, ອັນນີ້ເອີ້ນວ່າມີກຳເປັນເຄື່ອງຂວາງກັ້ນ. ສ່ວນມີວິບາກເປັນເຄື່ອງຂວາງກັ້ນ ກໍຄືບຸກຄົນຜູ້ປະຕິສົນທິດ້ວຍທະວິເຫດ, ບໍ່ມີປັນຍາປະກອບ, ອະເຫຕຸກະ, ເກີດມາແລ້ວເປັນຄົນບ້າ, ໃບ້, ບອດ, ໜວກ, ຕິດອ່າງແຕ່ກຳເນີດ, ເປັນກະເທີຍ. ອັນນີ້ເອີ້ນວ່າວິບາກເປັນເຄື່ອງຂວາງກັ້ນ, ບໍ່ສາມາດບັນລຸທຳໄດ້. ສະນັ້ນ ຄົນຕາບອດຫາກບອດແຕ່ກຳເນີດ ບໍ່ສາມາດບັນລຸທຳໄດ້. ແຕ່ຫາກເກີດມາທີແລກກໍເປັນຄົນຈົບຄົນດີນີ້ແຫຼະ, ພໍໃຫຍ່ມາແລ້ວ ມີເຫດບາງຢ່າງເຮັດໃຫ້ຕາບອດ. ຖາມວ່າມີໂອກາດບັນລຸທຳບໍ່? ຕອບວ່າມີໂອກາດບັນລຸທຳ. ຫາກເຂົາສັ່ງສົມບຸນບາລະມີມາດີ ມີໂອກາດໄດ້ຟັງທຳ ໄດ້ປະຕິບັດທຳ ກະສາມາດບັນລຸທຳໄດ້ເນາະ. ອັນນີ້ຕອບໃຫ້ແມ່ອອກໜິງແບບນີ້ເດີ ຄັນບໍ່ເຂົ້າໃຈກໍຈັ່ງຄ່ອຍຄອມເມັນມາໃໝ່. ສີສະໝຸດ ແກ້ວອະລຸນໄຊ ສາທຸ ນ້ອມນະມັດສະການພະອາຈານ ຍາດຕິທຳທາງອັດຕະປືເນາະ. ມາອີກຄຳຖາມໜຶ່ງ ທ້າວນາຂັນອາສາ ຂໍຖາມແດ່ອາຈານ ການຕອບບຸນແທນຄຸນພໍ່ແມ່ທີ່ຖືກຕ້ອງຄວນເຮັດແບບໃດຂະນ້ອຍ? ການຕອບບຸນແທນຄຸນພໍ່ແມ່ທີ່ຖືກຕ້ອງຄວນເຮັດແບບໃດ? ຕ້ອງເວົ້າຕາມຄວາມເປັນຈິງເນາະ ອັນນີ້ເນາະ. ການຕອບບຸນແທນຄຸນພໍ່ແມ່ນີ້ນະ ເຮັດໄດ້ສອງປະເພດ ສອງແບບ. ໜຶ່ງກໍຄືການລ້ຽງດູປູເສື່ອເຊື່ອຖ້ອຍ ຟັງຄຳພໍ່ແມ່ ອຸປະຖາກດູແລເພິ່ນ ນີ້ເອີ້ນວ່າການຕອບບຸນແທນຄຸນພໍ່ແມ່ທີ່ຖືກຕ້ອງເນາະ. ແຕ່ວ່າການຕອບບຸນແທນຄຸນພໍ່ແມ່ສ່ຳນີ້ນີ້ນະ ມັນຍັງບໍ່ແມ່ນການຕອບບຸນແທນຄຸນຢ່າງສູງສຸດນະ. ໃຫ້ເງິນໃຫ້ຄຳ ລ້ຽງດູປູເສື່ອ ມີການນວດເຟັ້ນ ອາບນ້ຳໃຫ້ ສະສົງລ້າງຊ່ວຍ ໃຫ້ອຸປະຖາກດູແລຕະຫຼອດເລີຍ ຈົນຮອດມື້ຕາຍ. ຊື່ວ່າຕອບແທນພໍ່ແມ່ຢ່າງຖືກຕ້ອງແລ້ວ ແຕ່ຍັງບໍ່ແມ່ນການຕອບແທນຢ່າງສູງສຸດເນາະ. ພະສຳມາສຳພຸດທະເຈົ້າຕັດໄວ້ໃນພະສຸດຕັນຕະປິດົກ ພະອົງບອກວ່າ ພິກຂຸທັງຫຼາຍ ເຮົາກ່າວວ່າຄົນສອງຄົນນີ້ ອັນລູກບໍ່ສາມາດເຮັດຕອບແທນໄດ້ໂດຍງ່າຍ. ຄົນສອງຄົນຄືໃຜ? ຄືມານດາ ແລະ ບິດາ. ຂໍ້ນັ້ນເພາະເຫດໃດ? ເພາະມານດາ ແລະ ບິດານີ້ນະ ເປັນຜູ້ທີ່ມີຄຸນຫຼາຍ ສະແດງໂລກນີ້ຕໍ່ໃຫ້ແກ່ລູກ. ຄຳວ່າສະແດງໂລກນີ້ກໍຄືເຮັດໃຫ້ລູກໄດ້ເຫັນຮູບ, ໄດ້ຟັງສຽງ, ໄດ້ດົມກິ່ນ, ໄດ້ຊິມລົດຊາດ, ໄດ້ສຳຜັດທີ່ດີງາມທັງຫຼາຍ. ຊື່ວ່າເພິ່ນມີອຸປະກາລະຄຸນຫຼາຍ. ເຖິງແມ່ນວ່າບຸກຄົນນີ້ນະ ມີອາຍຸຢູ່ 100 ປີ ເອົາພໍ່ຂຶ້ນເທິງບ່າຊ້າຍ ເອົາແມ່ຂຶ້ນເທິງບ່າຂວາ ອຸປະຖາກລ້ຽງດູ ໃຫ້ຢູ່ໃຫ້ກິນ ໃຫ້ຖ່າຍອຸດຈາລະປັດສາວະ ໃຫ້ນອນໃຫ້ທ່ຽວຢູ່ເທິງບ່ານີ້ຕະຫຼອດ 100 ປີ ກໍຍັງບໍ່ຊື່ວ່າຕອບແທນພໍ່ແມ່ຢ່າງສູງສຸດ. ຊື່ວ່າຕອບແທນແລ້ວ ແຕ່ຍັງບໍ່ແມ່ນການຕອບແທນຢ່າງສູງສຸດ. ອີກປະການໜຶ່ງ, ເຖິງແມ່ນວ່າບຸກຄົນຈະສະຖາປະນາພໍ່ແມ່ນັ້ນໄວ້ໃນຕຳແໜ່ງທີ່ເປັນອິດສະຫຼາທິປະໄຕ, ເປັນໃຫຍ່ໃນແຜ່ນດິນ, ມີລັດຕະນະເຈັດປະການ, ມີຊັບສົມບັດຫຼວງຫຼາຍ, ເຖິງຈະເປັນພະລາຊາມະຫາກະສັດ, ເຖິງຈະເປັນພະເຈົ້າຈັກກະພັດຜູ້ຄອບຄອງໂລກ, ກໍຍັງບໍ່ຊື່ວ່າຕອບແທນພໍ່ແມ່ໄດ້ຢ່າງສູງສຸດ. ຂໍ້ນັ້ນເພາະເຫດໃດລະ? ເຖິງພໍ່ແມ່ຈະມີເງິນມີທອງ, ຢູ່ດີມີສຸກ, ຈະເປັນໃຫຍ່ໄມ້ເຕ, ຫາກພໍ່ແມ່ບໍ່ມີສັດທາ, ບໍ່ມີສິນ, ບໍ່ຍິນດີໃນການໃຫ້ປັນ, ມີປັນຍາຕ່ຳຊາມ, ບໍ່ຮູ້ບາບບຸນຄຸນໂທດ, ບໍ່ຮູ້ທຳມະຄຳສອນ, ບໍ່ຮູ້ບຸນບາບອີ່ຫຍັງເລີຍ, ຕາຍໄປແລ້ວພໍ່ແມ່ກໍເຂົ້າເຖິງອະບາຍ, ທຸກຄະຕິ, ວິນິບາດ, ນະລົກ, ເກີດມາໃນພົບຊາດກັນດານຕ່າງໆ ກໍຈະເປັນຄົນທຸກຍາກອະນາຖາອີກເນາະ. ພະພຸດທະເຈົ້າກໍເລີຍບອກວ່າ ແຕ່ບຸກຄົນໃດກໍຕາມເຮັດພໍ່ແມ່ທີ່ຍັງບໍ່ມີສັດທາໃຫ້ເຂົາມີສັດທາ, ເຮັດພໍ່ແມ່ທີ່ຍັງບໍ່ມີສິນໃຫ້ເຂົາມີສິນ, ເຮັດພໍ່ແມ່ທີ່ຍັງຂີ້ຖີ່ໃຫ້ເຂົາມີຈາຄະສຳປະທາ ຄືຍິນດີໃນການໃຫ້ທານແບ່ງປັນ, ເຮັດພໍ່ແມ່ທີ່ມີປັນຍາຕ່ຳຊາມ ບໍ່ຮູ້ບາບບຸນຄຸນໂທດ ໃຫ້ເຂົາມີສະຕິມີປັນຍາຮູ້ບາບບຸນຄຸນໂທດ. ນີ້ແຫຼະຊື່ວ່າຕອບແທນພໍ່ແມ່ແລ້ວຢ່າງສູງສຸດ. ເຖິງແມ່ນເຮົາຈະບໍ່ໄດ້ເອົາເງິນໄປໃຫ້ພໍ່ແມ່ເດືອນລະ 100 ລ້ານ 1,000 ລ້ານ, ເຖິງບໍ່ໄດ້ເຮັດເຮືອນຫຼັງໃຫຍ່ໆໃຫ້ເຂົາຢູ່, ບໍ່ໄດ້ຊື້ລົດຄັນງາມໆໃຫ້ເຂົາຂີ່, ບໍ່ໄດ້ເຮັດໃຫ້ເຂົາມີຍົດຖາບັນດາສັກສູງສົ່ງເລີຍ, ແຕ່ຫາກເຮັດເຂົາໃຫ້ມີສັດທາ, ມີສິນ, ມີຈາຄະ, ມີປັນຍາ, ຊື່ວ່າພາເຂົາປ້ອງກັນອະບາຍ ທຸກຄະຕິ ວິນິບາດ ນະລົກ, ບໍ່ໃຫ້ເຂົາເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ, ນຳເຂົາໄປປະດິດສະຖານໄວ້ສວງສະຫວັນ. ຫາກເຂົາມີໂອກາດໄດ້ຍິນໄດ້ຟັງທຳຕໍ່ໃນອະນາຄົດ ກໍຈະບັນລຸມັກຜົນນິບພານໄປໄດ້. ແບບນີ້ຈຶ່ງຊື່ວ່າຕອບແທນພໍ່ແມ່ຢ່າງສູງສຸດເນາະ. ອັນນີ້ຕອບຄຳຖາມໃຫ້ແບບນີ້ເດີ. ນະມັດສະການພະອາຈານ, ບວດຈົວເປັນພາສາລາວສຳເລັດເປັນຈົວບໍ່ຂະນ້ອຍ? ຕ ຖ້າຫາກເວົ້າຕາມພະວິໄນເນາະ ເພິ່ນກໍສະແດງໄວ້ວ່າ ການຈະບວດເປັນຈົວ ຕ້ອງມີການເປັ່ງຄຳວ່າ ບຸດທັງ ສະລະນັງ ຄັດສາມິ ທຳມັງ ສະລະນັງ ຄັດສາມິ ສັງຄັງ ສະລະນັງ ຄັດສາມິ ຢ່າງຖືກຕ້ອງຈາກອຸປັດຊາອາຈານ. ອຸປັດຊາອາຈານກໍຕ້ອງເວົ້າຖືກ, ຕົນເອງກໍຕ້ອງເວົ້າຖືກ, ທຸຕິຍຳປິ ຕະຕິຍຳປິ ຄົບສາມຮອບ ສຳເລັດເປັນຈົວ ແລ້ວຈຶ່ງສະມາທານສິນ 10 ຂໍ້ນັ້ນ. ຫາກບໍ່ເປັນພາສາບາລີ ເພິ່ນບອກວ່າບໍ່ສຳເລັດເປັນສາມະເນນໄດ້. ອັນນີ້ຕອບໃຫ້ໄປນີ້ເດີ. ມາເອົາຄຳຖາມນີ້ເລີຍເນາະ. ນ້ອມນະມັດສະການພະອາຈານ, ຖ້າເຮົາມີອາຊີບຊື້ສັດຂາຍຊີ້ນ ຄວນເຮັດບຸນວິທີໃດເພື່ອໃຫ້ບາບຫຼຸດລົງ? ເພິ່ນບອກວ່າເພິ່ນເຮັດອາຊີບຊື້ສັດຂາຍຊີ້ນ ກໍຄົງຈະມີການຂ້າສັດໄປຂາຍເນາະ ຫຼືວ່າລ້ຽງສັດໄປຂາຍ. ຫາກວ່າເພິ່ນເຮັດແບບນີ້ກໍຮູ້ແລ້ວແຫຼະວ່າມັນເປັນອະກຸສົນ. ຄວນເຮັດບຸນວິທີໃດໃຫ້ບາບຫຼຸດລົງ? ຕ້ອງເຂົ້າໃຈແບບນີ້ວ່າບາບນີ້ມັນບໍ່ໄດ້ຫຼຸດລົງເພາະການເຮັດບຸນເນາະ. ບຸນກັບບາບມັນບໍ່ສາມາດໄປລົບລ້າງກັນໄດ້, ຕ່າງແຕ່ວ່າເຮັດບຸນຫຼາຍຂຶ້ນ ບາບກໍສົ່ງຜົນໄດ້ເທື່ອລະໜ້ອຍ ເທື່ອລະໜ້ອຍລົງ. ເຮັດບາບຫຼາຍຂຶ້ນ ບຸນກໍສົ່ງຜົນໄດ້ເທື່ອລະໜ້ອຍລະໜ້ອຍລົງເນາະ. ບາບປຽບເໝືອນນ້ຳ ຂໍອະໄພ ບາບປຽບເໝືອນເກືອ, ບຸນປຽບເໝືອນນ້ຳ. ຫາກວ່າບາບນະປຽບເໝືອນເກືອນັ້ນ ມັນຫຼາຍຂຶ້ນ, ບຸນທີ່ປຽບເໝືອນນ້ຳນັ້ນມັນໜ້ອຍລົງ, ນ້ຳນັ້ນກໍເຄັມເນາະ, ນ້ຳມັນກໍເຄັມສັນໃດ, ເຮົາກໍໄດ້ສະເຫວີຍທຸກຫຼາຍສັນນັ້ນ. ສະນັ້ນ ເຮົາເຮັດບາບຂໍ້ຊື້ສັດຂາຍຊີ້ນນີ້ແລ້ວ, ເຮົາກໍເຮັດບຸນຢ່າງອື່ນ, ແຕ່ບໍ່ໄດ້ໝາຍຄວາມວ່າເຮັດໃຫ້ບາບຫຼຸດລົງ, ບໍ່ແມ່ນ. ມີແຕ່ວ່າເຮັດບຸນຢ່າງອື່ນໃຫ້ບຸນເພີ່ມພູນຂຶ້ນເນາະ. ເມື່ອບຸນເພີ່ມພູນຂຶ້ນ, ບາບທີ່ເຮົາເຄີຍເຮັດເອົາໄວ້ນະ ມັນກໍໄດ້ໂອກາດສົ່ງຜົນ, ແຕ່ໄດ້ສົ່ງຜົນເທື່ອລະໜ້ອຍ ເທື່ອລະໜ້ອຍລົງ, ແຕ່ວ່າມັນບໍ່ໄດ້ຫຼຸດລົງ, ມັນສ່ຳເກົ່າຂອງມັນນັ້ນແຫຼະເນາະ. ເຮົາກໍໄປເບິ່ງບາດນີ້ ອ້າວ ໃຫ້ທານກໍເປັນບຸນ, ຮັກສາສິນຂໍ້ຕ່າງໆກໍເປັນບຸນ. ເຮົາກໍບໍ່ໄດ້ຂ້າທຸກມື້ສັດ, ບໍ່ໄດ້ຊື້ຂາຍທຸກມື້ແມ່ນບໍ່ສັດ? ບາງມື້ມີສິນກໍມີ. ເມດຕາຕໍ່ຄົນອື່ນກໍເປັນບຸນ, ກະລຸນາຕໍ່ຄົນອື່ນກໍເປັນບຸນ, ມຸທິຕາຍິນດີຊື່ນຊົມເມື່ອຄົນອື່ນໄດ້ດີກໍເປັນບຸນ, ເບິ່ງລົມຫາຍໃຈເຂົ້າອອກເປັນຕົ້ນກໍເປັນບຸນ, ພິຈາລະນາຄຸນຂອງພະພຸດ ພະທຳ ພະສົງກໍເປັນບຸນ. ຫາກວ່າເຮົາຍັງຫຼີກລ່ຽງຂໍ້ທີ່ເຮົາເຄີຍເຮັດມາ ຄືການຊື້ສັດຂາຍຊີ້ນນັ້ນບໍ່ໄດ້, ເຮົາກໍຕ້ອງຈະເລີນກຸສົນຂໍ້ອື່ນໃຫ້ເພີ່ມພູນຍິ່ງໆຂຶ້ນເນາະ. ການອຸປະຖາກດູແລພໍ່ແມ່ກໍເປັນບຸນ, ລ້ຽງດູປູເສື່ອລູກເຕົ້າກໍເປັນບຸນທັງໝົດແຫຼະ. ອັນໃດເປັນບຸນແນວອື່ນເຮົາກໍຕ້ອງເຮັດ, ເຮັດທຸກບຸນເລີຍ. ມີເວລາມີໂອກາດເໝາະສົມແບບໃດເຮັດແບບນັ້ນ. ແຕ່ຖ້າຫາກເປັນໄປໄດ້ກໍຄວນປ່ຽນ, ຄວນປ່ຽນອາຊີບນີ້ ເຮັດອາຊີບອື່ນທີ່ຖືກຕ້ອງກວ່າ. ຄັນວ່າ ໂອ້ຍ ມັນຈຳເປັນແທ້ໆ ເຮົາກໍຕ້ອງເຮັດບຸນຢ່າງອື່ນໃຫ້ເພີ່ມຂຶ້ນເລື້ອຍໆ. ຫຼາຍຢ່າງເຫຼືອເກີນ, ທານ ສິນ ພາວະນາ ຢ່າງອື່ນເນາະ, ຫຼາຍຢ່າງກໍສາມາດເຮັດໄດ້ເດີ. ມາເບິ່ງຄຳຖາມອີກເນາະ. ຄຸນວັນພູ ກາບນະມັດສະການພະອາຈານເຈົ້າຄ່ະ. ໂຍມຖາມເລື່ອງພະທີ່ໄທ ທີ່ໃຫ້ຟັງແຕ່ທຳທີ່ຈະບັນລຸທຳງ່າຍ, ຟັງຢ່າງດຽວ ພະອາຈານຄົງຮູ້, ຖ້າໄມ່ບອກຊື່ຄົງເຂົ້າໃຈ. ຢາກໃຫ້ພະອາຈານວິເຄາະໃຫ້ຟັງ, ເພາະເພື່ອນໂຍມຫຼາຍຄົນເຂົ້າກຸ່ມ ເພາະເຂົາຢາກບັນລຸເລັວ, ເພາະຟັງແຕ່ທຳຂອງພະອົງນີ້ຢ່າງດຽວ ມັນຈະຫຼົງຫຼືບັນລຸຈິງເຈົ້າຄະ? ກໍໄປດູວ່າເນື້ອຫາສາລະຂອງທຳມັນຖືກຕ້ອງໄໝ? ທຳຂໍ້ນັ້ນຟັງແລ້ວມັນເບື່ອໜ່າຍຄາຍກຳໜັດໄໝ? ມັນເປັນໄປເພື່ອການປາລົບຄວາມພຽນໄໝ? ມັນເປັນໄປເພື່ອຫຼີກອອກຫຼືເປົ່າ? ມັນເປັນໄປເພື່ອຄວາມມັກນ້ອຍສັນໂດດ ເພື່ອຄວາມຂັດເກົາຫຼືເປົ່າ? ຫາກທຳຂໍ້ໃດທີ່ຟັງຈາກໃຄກໍຕາມ ເປັນໄປເພື່ອຄວາມມັກນ້ອຍ ເພື່ອຄວາມສັນໂດດ ເພື່ອຄວາມສະຫງົບລະງັບ ເພື່ອຄວາມປາລົບຄວາມພຽນ ເພື່ອເພີກຖອນອອກຈາກໂລກນະ ຢ່າງນີ້ ຟັງທຳຂອງໃຄກໍຄວນຟັງໂຍມ ໄມ່ໃຊ່ແຄ່ພະອົງນີ້ຫຼືພະອົງໄຫນນະ. ແຕ່ຫາກໄປຟັງທຳຄູບາອາຈານທ່ານໃດທ່ານໜຶ່ງແລ້ວ ມັນກັບຍຶດຖືມາກຂຶ້ນ, ລຸ່ມຫຼົງມາກຂຶ້ນ, ຖືເນື້ອຖືຕົວມາກຂຶ້ນ, ເຫັນຜິດມາກຂຶ້ນ. ໂອ້ ແບບນີ້ກໍຄົງຈະໄມ່ໃຊ່ແລ້ວ ຄູບາອາຈານທ່ານໃດກໍຕາມເນາະ. ອາດຕະມາກໍໄມ່ຢາກຈະໄປບອກວ່າຄູບາອາຈານທ່ານໄຫນຄວນຟັງຫຼືໄມ່ຄວນຟັງຢ່າງໃດນະ, ກໍບອກໄດ້ແຄ່ວ່າ ຫາກຟັງແລ້ວມັນເບື່ອໜ່າຍຄາຍກຳໜັດ, ມັນປາສະຈາກລາຄະ ໂທສະ ໂມຫະ, ມັນສະຫງົບລະງັບລົງໄໝ? ຖ້າເປັນຢ່າງນັ້ນກໍຄວນຟັງ, ແຕ່ຫາກຟັງແລ້ວຍຶດໝັ້ນຖືໝັ້ນມາກຂຶ້ນ ກໍຄົງຈະໄມ່ໃຊ່ທາງແລ້ວນະ, ຄົງຈະໄມ່ໃຊ່ທາງແລ້ວ. ແຕ່ທັງນີ້ທັງນັ້ນ ເຮົາກໍຕ້ອງນຳໄປທຽບກັບຄຳສອນຂອງພະພຸດທະເຈົ້າໜ້ອຍນະ ວ່າມັນມີທີ່ມາທີ່ໄປສອດຄ່ອງກັບຄຳສອນຂອງພະພຸດທະເຈົ້າໄໝ? ຫາກວ່າມີທີ່ມາທີ່ໄປສອດຄ່ອງກັບຄຳສອນຂອງພະພຸດທະເຈົ້າ ກໍຄວນຟັງຢູ່ໂຍມນະ, ກໍຄວນຟັງເນາະ. ແຕ່ວ່າຕ້ອງ ອາດຕະມາວ່າຢ່າງນີ້ນີ້ ຄວນຄຸຍກັນຫຼັງໄມ ມັນເຖິງຈະພູດໄດ້ນະ, ພູດໄດ້. ແຕ່ຫາກວ່າເຮົາພູດຕົງນີ້ກໍຈະເປັນການໂຈມຕີພະຮູບນີ້ຮູບນັ້ນ, ອາດຕະມາກໍໄມ່ຢາກໃຫ້ເປັນໄປຮູບຮອຍນັ້ນນະ, ຕ້ອງຂໍອະໄພດ້ວຍເນາະ. ບຸນໂຮມ ບຸນໂຮມ. ໃນເມື່ອເຮົາຈະເລີນສະຕິແລ້ວ, ສະຕິນຳໄປສູ່ສະມາທິແລ້ວ, ເຮົາຈະຊົງສະມາທິໃຫ້ຢູ່ດົນ, ເຮົາຈະຊົງຢ່າງໃດໃຫ້ໄດ້ເຫິງ? ແລະ ໃນເມື່ອເວທະນາມັນເກີດ, ຈະຢູ່ກັບເວທະນາໄດ້ຢ່າງໃດ ຈຶ່ງຈະຢູ່ກັບມັນໄດ້ຂະນ້ອຍ? ສະມາທິນັ້ນມັນຕ້ອງການອາລົມດຽວເນາະ, ສະມາທິມັນຕ້ອງການອາລົມດຽວ. ຢາກໃຫ້ສະມາທິຢູ່ດົນ ກະພະຍາຍາມຢູ່ກັບອາລົມດຽວ. ບໍ່ຕ້ອງມັກຄຸກຄີ, ບໍ່ຕ້ອງມັກໂອ້ລົມ, ບໍ່ຕ້ອງມັກນອນ, ບໍ່ຕ້ອງມັກເຮັດການງານ, ຢ່າມັກເວົ້າມັກຈາ, ຄົບແຕ່ຄົນດີເປັນມິດ, ຮູ້ຈັກປະມານໃນການບໍລິໂພກອາຫານ, ໝັ່ນສຳລວມອິນຊີ. ອັນນີ້ເນາະ ແບບນີ້ແຫຼະຈະເປັນໄປ ເປັນເຫດໃຫ້ສະມາທິນັ້ນຢູ່ກັບໄດ້ດົນເນາະ. ແຕ່ວ່າເຮົາກໍຕ້ອງສຶກສາກ່ອນແດ່ວ່າສະມາທິຫັ້ນນະຄືອີ່ຫຍັງ? ອັນໃດເປັນສະມາທິແທ້? ແລະ ສະມາທິທີ່ເຮົາກຳລັງຈະເລີນຢູ່ຫັ້ນນະ ມັນເປັນສະມາທິທີ່ຖືກຕ້ອງຫຼືບໍ່ເນາະ? ເປັນສະມາທິທີ່ເໝືອນກັບທີ່ພະສຳມາສຳພຸດທະເຈົ້າຕັດໄວ້ຫຼືບໍ່? ຖ້າຫາກເປັນສະມາທິທີ່ເໝືອນກັບພະພຸດທະເຈົ້າຕັດໄວ້ແລ້ວ ກໍມີວິທີການຮັກສາແບບນັ້ນແຫຼະ. ຂົ່ມຈິດທີ່ຄວນ ໃນເວລາທີ່ຄວນຂົ່ມ, ຍົກຈິດໃນເວລາທີ່ຄວນຍົກ, ປ່ອຍຈິດໃນເວລາທີ່ຄວນປ່ອຍ, ຄວນສະຫຼາດໃນນິມິດຂອງສະມາທິນະ ຈັ່ງຊີ້ເປັນຕົ້ນ. ສ່ວນເວທະນາ ເມື່ອເວທະນາເກີດຂຶ້ນແລ້ວ ຈະຢູ່ກັບເວທະນາໄດ້ຢ່າງໃດຂະນ້ອຍ? ຍາກເລີຍເນາະ ຄຳວ່າຢູ່ກັບເວທະນານີ້ນະ. ບໍ່ມີຈັກເທື່ອດອກທີ່ເວທະນາບໍ່ເກີດຂຶ້ນຫັ້ນນະ, ມັນມີໝົດເວທະນາຫັ້ນນະ. ອາດຈະເປັນສຸຂະເວທະນາແດ່ ທຸກຂະເວທະນາແດ່ ອຸເບກຂາເວທະນາແດ່ ບໍ່ເຄີຍວ່າງເວັ້ນຈາກເວທະນາ. ແຕ່ກໍເຂົ້າໃຈວ່າຜູ້ຖາມນີ້ຄົງຈະຖາມເຖິງທຸກຂະເວທະນາເນາະ. ຄັນທຸກຂະເວທະນາເກີດຂຶ້ນ ຫາກວ່າເຮົາພໍມີກຳລັງນັ້ນ ກະໃສ່ໃຈເວທະນານັ້ນ ພິຈາລະນາໂດຍຄວາມເປັນເວທະນານຸປັດສະນາສະຕິປັດຖານ, ພິຈາລະນາເຫັນມັນເປັນພຽງນາມະທຳຢ່າງໜຶ່ງທີ່ເກີດຂຶ້ນ, ບໍ່ແມ່ນເຮົາ, ບໍ່ແມ່ນຂອງເຮົາ. ມັນເກີດຂຶ້ນແລ້ວກໍແຕກດັບທຳລາຍໄປເປັນທຳມະດາ, ບໍ່ແມ່ນສິ່ງທີ່ຄວນຍຶດໝັ້ນຖືໝັ້ນເປັນຕົ້ນ. ອັນນີ້ຖ້າຫາກເຮົາສາມາດເຮັດໄດ້ຂະໜາດນັ້ນເນາະ, ແຕ່ຖ້າຫາກວ່າເຮົາບໍ່ສາມາດເຮັດໄດ້ຂະໜາດນັ້ນ, ເຮົາກໍຄວນຟ້າວທີ່ຈະນຶກເຖິງສິ່ງອື່ນນະ. ຄຳວ່ານຶກເຖິງສິ່ງອື່ນກໍຄື ຄັນເຈົ້າຈະເລີນສະມາທິຢູ່ນີ້ນະ, ສະມາທິໝວດໃດທີ່ເຈົ້າຈະເລີນ, ພຸດທານຸສະຕິບໍ ກະລະລຶກເຖິງພຸດທະຄຸນ, ເມດຕາບໍ ກະແຜ່ເມດຕາໄປໃຫ້ຄົນອື່ນ, ຫຼືວ່າເຈົ້າຈະເລີນອານາປານະສະຕິຢູ່, ເຈົ້າກໍມາເບິ່ງລົມຫາຍໃຈພີ້. ຕອນທີ່ເຈົ້າເບິ່ງລົມຫາຍໃຈ ມັນກໍບໍ່ໄປຮູ້ຄວາມທຸກ, ດຽວຄວາມທຸກກໍດຶງເຈົ້າໄປອີກ, ເຈົ້າກໍຕ້ອງຟ້າວດຶງກັບມາເບິ່ງລົມຫາຍໃຈເປັນຕົ້ນ. ສະນັ້ນເນາະ, ອັນນີ້ ຖ້າ ຖ້າຫາກເຮົາບໍ່ສາມາດຈະເລີນເວທະນານຸປັດສະນາສະຕິປັດຖານໄດ້ ກະຄວນທີ່ຈະເອົາສະຕິນີ້ໄປກຳນົດຮູ້ຢ່າງອື່ນນະ ມີລົມຫາຍໃຈເປັນຕົ້ນເນາະ. ຊື່ພິນດີ ນ້ອມກາບນະມັດສະການ ຂ້ານ້ອຍຂໍໂອກາດຖາມ ເວລາເຮົານັ່ງສະມາທິ ແລະ ມີຄົນມັກມາກວນ ເພິ່ນຊິເປັນຫຍັງບໍ່ຂ້ານ້ອຍ? ອ້າວ ເພິ່ນກໍເປັນຄົນນັ້ນແຫຼະ ຄົນມັກມາກວນ. ຄຳຖາມຂອງສາມະເນນບໍ ຫຼືຜູ້ໃດນີ້ເນາະ ໜ້າຈະແບບນີ້ວ່າ ເຮົານັ່ງສະມາທິນະ ເວລາຄົນອື່ນມາກວນ ເຂົາຈະເປັນບາບບໍ່ ອີ່ຫຍັງປະມານນີ້. ຖາມວ່າເປັນບາບບໍ່ ກໍຢູ່ເບິ່ງທີ່ເຈດຕະນາເຂົາ. ຖ້າເຈດຕະນາເຂົາບໍ່ດີ ບາບແນ່ນອນເນາະ. ຄັນວ່າເຈດຕະນາເຂົາດີຢູ່ ເຮົາດັນຄິດວ່າເຂົາໄປມາລົບກວນເຮົາເອງ ອັນນີ້ກະໂທສະເກີດຂຶ້ນໃນໃຈເຮົາເອງ. ກະເບິ່ງວ່າເຈດຕະນາເຂົາເປັນແບບໃດ. ຄັນເຈດຕະນາເຂົາຢາກລົບກວນເຮົາ ນັ້ນເຂົາກໍຈະເປັນບາບເນາະ. ຄັນເຂົາກໍມີຄວາມຄິດທີ່ຈະທຳຄວາມສະອາດເສນາສະນະເປັນຕົ້ນຢູ່ ມັນສຽງດັງຊື່ໆ ອັນນີ້ກະໂທສະນີ້ແຫຼະເກີດຂຶ້ນໃນໃຈຂອງເຮົາເອງເນາະ. ຕາທຶມ ລໍວັນໄຊ ກາບນະມັດສະການຂ້ານ້ອຍ ຂໍຖາມແດ່ ຄົນເຮັດບາບມາທັງຊີວິດ ແຕ່ຕອນໃກ້ຕາຍ ຈິດເປັນກຸສົນ ຕາຍໄປແລ້ວຂຶ້ນສະຫວັນ ລະຊິຢູ່ສະຫວັນດົນປານໃດຂ້ານ້ອຍ? ລະບາບທີ່ເຮັດມາດົນບໍ່ຂ້ານ້ອຍຈຶ່ງສົ່ງຜົນ? ບຸກຄົນໃດບຸກຄົນໜຶ່ງກໍຕາມເນາະ ຖ້າຫາກວ່າເຮັດບາບມາຫຼາຍໆ ແຕ່ຕອນສຸດທ້າຍເວລາໃກ້ຕາຍ ດັນນຶກເຖິງກຸສົນໄດ້ ມີຄວາມສຳລວມໃນສິນໃນຂະນະນັ້ນ ຕາຍໄປແລ້ວກໍເກີດໃນສຸຄະຕິໂລກສະຫວັນ. ຖາມວ່າໄປເກີດໃນສະຫວັນຢູ່ດົນປານໃດ? ອັນນີ້ກໍແລ້ວແຕ່ພົບພູມທີ່ໄປຢູ່. ຫາກວ່າໄປເກີດໃນສະຫວັນຊັ້ນຕ່ຳສຸດຄືຊັ້ນຈາຕຸມ ອາຍຸຢ່າງຕ່ຳກະ 9 ລ້ານປີມະນຸດ. ຄັນສະຫວັນຊັ້ນດາວະດຶງຂຶ້ນໄປ ກະອາຍຸ 36 ລ້ານປີ, ຊັ້ນຍາມາກະ 144 ລ້ານປີ, ຊັ້ນດຸສິດກະ 576 ລ້ານປີ, ຊັ້ນນິມມານະລະດີກະ 2304 ລ້ານປີ, ຊັ້ນປະລະນິມິຕະວະສະວະດີກະ 9216 ລ້ານປີ. ອັນນີ້ກໍແລ້ວແຕ່ວ່າຕາຍໄປແລ້ວຈະໄປເກີດໃນສະຫວັນຊັ້ນໃດເນາະ, ກໍຢູ່ຕາມອາຍຸໄຂຂອງຕົນໃນຊັ້ນນັ້ນໆ. ແຕ່ຖ້າຫາກວ່າເຂົາໄປເກີດໃນສະຫວັນນັ້ນແລ້ວ ເຂົາດັນໄປຄົບບັນດິດ ໄດ້ຍິນໄດ້ຟັງທຳຕໍ່ ອຸປະນິໄສເຖິງພ້ອມ ບັນລຸເປັນພະອະລິຍະເຈົ້າຢູ່ເທິງສະຫວັນເລີຍ, ກໍບໍ່ຕ້ອງກັບມາໃຊ້ໂທດຂອງບາບໃນອະບາຍ ທຸກຄະຕິ ວິນິບາດ ນະລົກອີກ, ກໍຈະເລີນກຸສົນຢູ່ຫັ້ນ ແລ້ວກໍບັນລຸທຳຂັ້ນສູງຂຶ້ນໄປ ແລ້ວກໍປະລິນິບພານໄປກໍມີເນາະ. ແຕ່ຖ້າຫາກບໍ່ໄດ້ຈະເລີນກຸສົນຕໍ່ ຫຼັງຈາກລະຄວາມເປັນເທວະດາແລ້ວ ກໍອາດຈະເກີດເປັນມະນຸດແດ່ ຫຼືວ່າອາດຈະເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກແດ່ ເປັນສັດເດຍລະສານ ເປັນເປດ ເປັນອະສຸລະກາຍແດ່ ຕາມສົມຄວນ. ອັນນີ້ກຳນົດເວລາບໍ່ໄດ້ເນາະ, ຕອບໃຫ້ໄປນີ້ເດີ ຕາທຶມເດີ. ມາເບິ່ງອີກຄຳຖາມໜຶ່ງເນາະ. ຂ້ານ້ອຍຂໍຖາມ, ໝາທີ່ລ້ຽງໄວ້ຕາຍໄປ, ຂ້ານ້ອຍໃສ່ບາດນຳ ອຸທິດຫາໝານ້ອຍນັ້ນ ຮັບບຸນໄດ້ບໍ່ຂ້ານ້ອຍ? ເພິ່ນບອກວ່າ ຖ້າຫາກວ່າໝາເພິ່ນຕາຍ, ໝານ້ອຍເພິ່ນຕາຍ, ເພິ່ນເຮັດບຸນຕັກບາດແລ້ວ ອຸທິດສ່ວນບຸນໃຫ້ໝານ້ອຍນັ້ນ, ໝານ້ອຍຈະຮັບບຸນໄດ້ບໍ່? ຄຳວ່າຮັບບຸນນີ້ກໍຄົງໝາຍເຖິງວ່າ ອະນຸໂມທະນາບຸນແລ້ວໄດ້ບໍລິໂພກ ໄດ້ໃຊ້ສອຍຜົນຂອງບຸນນັ້ນບໍ່? ພະພຸດທະເຈົ້າກໍຕອບໄວ້ແລ້ວເນາະ, ພະພຸດທະເຈົ້າຕອບພາມຄົນໜຶ່ງໄວ້ແລ້ວ. ຫາກເຂົາໄປເກີດເປັນສັດນະລົກ ບໍ່ມີໂອກາດໄດ້ຮັບບຸນ, ຫາກໄປເກີດເປັນສັດເດຍລະສານ ບໍ່ຮູ້ເລື່ອງຮູ້ລາວຫຍັງເລີຍ ກໍບໍ່ມີໂອກາດໄດ້ຮັບບຸນ, ຫາກໄປເກີດເປັນມະນຸດ ບໍ່ຮູ້ເລື່ອງບໍ່ຮູ້ລາວຫຍັງເລີຍ ກໍບໍ່ໄດ້ຮັບບຸນ, ຫາກໄປເກີດເປັນເທວະດາ ຄັນບໍ່ຮູ້ເລື່ອງບໍ່ຮູ້ລາວກໍບໍ່ໄດ້ຮັບບຸນ, ຄັນຮູ້ວ່າ ໂອ້ ມີຄົນອຸທິດບຸນໃຫ້ ອະນຸໂມທະນາສາທຸການ ກໍໄດ້ອານິສົງ ໄດ້ບຸນນຳ, ແຕ່ວ່າບໍ່ໄດ້ກິນ ບໍ່ໄດ້ບໍລິໂພກ. ແຕ່ຖ້າຫາກໄປເກີດເປັນເປດບາດນີ້ ຮັບຮູ້ວ່າເຮົາເຮັດບຸນອຸທິດໃຫ້ ເຂົາໄດ້ອະນຸໂມທະນາສາທຸການນຳ, ເປດເຫຼົ່ານັ້ນຈະໄດ້ບໍລິໂພກຜົນຂອງທານທີ່ເຮົາເຮັດ ໃນອັດຕະພາບນັ້ນກໍຕາມ ຫຼືອາດຈະພົ້ນຈາກຄວາມເປັນເປດໄປເກີດເປັນເທວະດາໄດ້. ເທ ສະນັ້ນການເຮັດບຸນອຸທິດໃຫ້ໃຜຜູ້ໃດຜູ້ໜຶ່ງກໍຕາມ ບໍ່ວ່າເຂົາຈະເປັນມະນຸດແລ້ວຕາຍໄປ ບໍ່ວ່າຈະເປັນສັດເດຍລະສານແລ້ວຕາຍໄປ ໄດ້ທັງໝົດ ຂໍແຄ່ເຮົາລະບຸເຂົາເນາະ ລະບຸຊື່ຂອງເຂົາໃຫ້ມາຮ່ວມອະນຸໂມທະນາສາທຸການນຳ ເຂົາຮັບຮູ້ ເຂົາອະນຸໂມທະນາ ເຂົາກໍໄດ້ບຸນນຳເຮົາ ໄດ້ເດີ ອັນນີ້ເດີ ຢູ່ທີ່ຖານະຂອງເຂົາເນາະ. ແງ່ ສີວົງໄຊ ໂດຍ ພະອາຈານ ຂ້ານ້ອຍຂໍໂອກາດຖາມ ຂ້ານ້ອຍໄປເຮັດຢູ່ວັດແຫ່ງໜຶ່ງ ສະແດງວ່າໄປເຮັດບຸນແລ້ວ ເພິ່ນອາດຈະຂຽນຕົກເນາະ ໝູ່ຄະນະ ຂ້ານ້ອຍໄດ້ເອົາເຄື່ອງໄປເຄນພະ ແຕ່ພະອາຈານວັດນັ້ນບໍ່ຮັບເຄນດ້ວຍມື ຈັບເອົາ ມີແຕ່ໃຫ້ວາງໄວ້ກໍໄດ້ບໍ່ພະອາຈານ? ເພາະຂ້ານ້ອຍເຂົ້າໃຈວ່າຕ້ອງຍົກໃຫ້ດ້ວຍມື. ຍາດໂຍມຕ້ອງເຂົ້າໃຈແບບນີ້ວ່າ ພະສົງອົງຄະເຈົ້ານີ້ ເພິ່ນກໍອາດຈະມີຂໍ້ລະບຽບຂອງເພິ່ນເນາະ ມີລະບຽບຂອງເພິ່ນ. ພະນີ້ນະ ຈະຮັບອາຫານຫຼັງຈາກທ່ຽງແລ້ວ ຫຼື ຮັບອາຫານຕອນເຊົ້າກໍຕາມ ເພື່ອເກັບໄວ້ສັນມື້ອື່ນນີ້ ເພິ່ນເຮັດບໍ່ໄດ້ ເພິ່ນເຮັດບໍ່ໄດ້. ເພິ່ນອາດຈະຄິດວ່າ ເອົາແຫຼະ ວາງໄວ້ນີ້ແຫຼະ ດຽວມື້ອື່ນເຊົ້າຈັ່ງໃຫ້ສາມະເນນ ຫຼື ໃຫ້ຄົນວັດຍົກມາປະເຄນ ຈັ່ງຄ່ອຍຊິສັນໄດ້. ແບບນີ້ວິໄນຂອງເພິ່ນເນາະ. ສ່ວນຍາດໂຍມ ເວລາທີ່ເອົາອາຫານຫວານຄາວ ເອົາເຂົ້າຂອງກໍຕາມໄປຖວາຍແກ່ພະ, ຄຳວ່າຍົກດ້ວຍມື ຍາດໂຍມກໍຍົກດ້ວຍມືແລ້ວ, ຈັບດ້ວຍມືໄປວາງໄວ້ແລ້ວ, ຕ່າງແຕ່ວ່າເພິ່ນຮັບແລ້ວແຕ່ບໍ່ໄດ້ຮັບປະເຄນ, ຮັບຖວາຍແລ້ວແຕ່ບໍ່ໄດ້ຮັບປະເຄນ. ກຸສົນຂອງຍາດໂຍມຊື່ວ່າສົມບູນແລ້ວ, ກຸສົນຂອງຍາດໂຍມຫັ້ນນະ, ແຕ່ເພິ່ນນັ້ນເພິ່ນຕ້ອງບໍລິຫານເອງ. ຫາກຂອງນັ້ນຍັງບໍ່ໄດ້ຮັບປະເຄນ, ເພິ່ນຈະໄປຈັບ ຈະໄປຕ້ອງໄປບາຍເອງບໍ່ໄດ້, ເພິ່ນກໍມີອາບັດ, ຂອງນັ້ນກໍບໍ່ສາມາດບໍລິໂພກໄດ້, ພະອົງອື່ນກໍບໍລິໂພກບໍ່ໄດ້, ເພິ່ນກໍບໍລິໂພກບໍ່ໄດ້. ຖ້າຫາກມີການຈັບຕ້ອງ ເອີ້ນວ່າເປັນອຸກຂະຫິດເນາະ. ຕອບໃຫ້ແບບນີ້ເດີ, ຄັນຍັງບໍ່ເຂົ້າໃຈກໍຈັ່ງຄ່ອຍຖາມມາໃໝ່. ອັນນີ້ຊື່ວ່າຈັ່ງໃດນີ້? ມິສເຕີ ສຸກສະຫວັນຫວາ? ອາຈານຖາມແດ່ຂ້ານ້ອຍ, ພະໃສ່ເກີບບິນທະບາດຜິດຫຼືບໍ່ຜິດຂ້ານ້ອຍ? ເປັນບັນຫາໃຫຍ່ໂຕນີ້ເນາະ. ເພິ່ນຖາມມາວ່າ ຂໍຖາມແດ່ອາຈານ, ພະໃສ່ເກີບບິນທະບາດເປັນອາບັດບໍ່? ການໃສ່ເກີບບິນທະບາດຍັງບໍ່ເປັນອາບັດ, ແຕ່ວ່າການໃສ່ເກີບໃນລະແວກບ້ານເປັນອາບັດ. ທີນີ້ເຮົາກໍໄປເບິ່ງວ່າ ເພິ່ນໃສ່ເກີບຢູ່ໃສ? ຫາກເພິ່ນໃສ່ເກີບຢູ່ວັດ, ໃສ່ເກີບຢູ່ປ່າ, ບິນທະບາດຢູ່ວັດ, ບິນທະບາດຢູ່ປ່າ, ໃສ່ເກີບກໍບໍ່ເປັນອາບັດ. ແຕ່ຖ້າຫາກເພິ່ນຢູ່ໃນໝູ່ບ້ານ, ໄປບິນທະບາດໃນໝູ່ບ້ານແລະໃສ່ເກີບໄປ, ອັນນີ້ເປັນອາບັດທຸກກົດ. ເຖິງຈະບໍ່ໄດ້ບິນທະບາດບາດນີ້, ໄປລ້າໆນີ້ແຫຼະ, ໄປໃນໝູ່ບ້ານ, ໃສ່ເກີບໄປເປັນອາບັດທຸກກົດ, ບໍ່ຈຳເປັນວ່າຕ້ອງບິນທະບາດຫຼືບໍ່, ເພາະພະສຳມາສຳພຸດທະເຈົ້າຕັດໄວ້ແບບນີ້ວ່າ, ພິກຂຸທັງຫຼາຍ, ພິກຂຸບໍ່ຄວນໃສ່ເກີບໄປໃນໝູ່ບ້ານ. ອົງໃດໃສ່ເກີບໄປໃນໝູ່ບ້ານເປັນອາບັດທຸກກົດ, ເວັ້ນໄວ້ແຕ່ອາພາດ. ອາພາດກໍຄືບໍ່ສາມາດຍ່າງໄປໄດ້ຫາກບໍ່ມີເກີບເນາະ. ອັນນີ້ຕອບໃຫ້ແບບນີ້ເດີ, ຕອບໃຫ້ແບບນີ້. ຫວັງວ່າຈະເຂົ້າໃຈເນາະ. ຄັນບໍ່ເຂົ້າໃຈກໍຈັ່ງຄ່ອຍຖາມມາໃໝ່ເດີ. ຈັນທະລາ ສົມສັກ, ນະມັດສະການອາຈານ, ຟັງຈາກເມືອງມູນ. ຄົງຈະເປັນເມືອງມູນລະປະໂມກເນາະ, ຄົງຈະເປັນເມືອງມູນລະປະໂມກ. ກາບນະມັດສະການພະອາຈານ, ຂໍໂອກາດຂ້ານ້ອຍ, ການປະຕິບັດຕົນຂອງປຸຖຸຊົນທີ່ຍັງໃຊ້ຊີວິດໃນທາງໂລກ ຄວນປະຕິບັດຕົນແນວໃດໃຫ້ເຂົ້າເຖິງຄວາມເປັນພະໂສດາບັນໄດ້? ຂໍຄວາມເມດຕາພະອາຈານຊ່ວຍເທດສອນຂ້ານ້ອຍແດ່. ຢາກເປັນພະໂສດາບັນໃນເພດຄະລືຫັດ ຄວນເຮັດແນວໃດ? ອັນນີ້ຕ້ອງຕອບຕາມຄວາມເປັນຈິງວ່າ ບໍ່ວ່າຈະເປັນຄະລືຫັດ, ບໍ່ວ່າຈະເປັນບັນພະຊິດ, ຫາກມີຄວາມປະສົງຈະບັນລຸໂສດາບັນ, ມີຄວາມປະສົງຢາກຈະບັນລຸອະລິຍະຄຸນ, ມີຄວາມເປັນໂສດາບັນເປັນຕົ້ນ, ປາສະຈາກບໍ່ໄດ້ກໍຄືການຈະເລີນສີນ, ສະມາທິ, ປັນຍາ, ທີ່ເຮົາເອີ້ນວ່າອະລິຍະມັກອັນປະກອບດ້ວຍອົງແປດ. ເຈົ້າຈະເປັນຄາລະວາດ, ກໍຕາມ, ເຈົ້າຈະເປັນບັນພະຊິດກໍຕາມ, ຫາກຍັງບໍ່ມີການຈະເລີນ ສີນ ສະມາທິ ປັນຍາ ຄືອະລິຍະມັກມີອົງແປດໃຫ້ສົມບູນ, ບໍ່ມີໂອກາດເປັນໂສດາບັນ ສະກະທາຄາມີ ອະນາຄາມີ ເປັນຕົ້ນໄດ້ເລີຍເນາະ. ສະນັ້ນເປັນບັນພະຊິດ ຫຼື ຄະລືຫັດກໍຕ້ອງຈະເລີນອະລິຍະມັກອັນປະກອບດ້ວຍອົງແປດເນາະ. ແຕ່ທີນີ້ຄະລືຫັດນີ້ນະ ເວລາໜ້ອຍ ເນື່ອງຈາກວ່າຕ້ອງຊອກຢູ່ຫາກິນ, ຕ້ອງທຳມາຄ້າຂາຍ, ປະກອບລາຊະການ, ປະກອບທຸລະກິດ, ເຮັດໄຮ່ໄຖນານຳ. ຈະປະຕິບັດຕົນແນວໃດມັນຈຶ່ງສາມາດບັນລຸມັກຜົນນິບພານເປັນພະໂສດາບັນເປັນຕົ້ນໄດ້ເນາະ? ພະສຳມາສຳພຸດທະເຈົ້າເນາະ ໄດ້ສະແດງໂສຕາປະຕິຍັງຄະທຳເອົາໄວ້. ພະອົງບອກວ່າ ພິກຂຸທັງຫຼາຍ, ໂສຕາປະຕິຍັງຄະທຳ, ທຳອັນເປັນເຫດໃຫ້ເຂົ້າເຖິງກະແສຂອງໂສດາບັນ, ເປັນອົງປະກອບຂອງຄວາມເປັນໂສດາບັນ ສີ່ປະການນີ້. ສີ່ປະການເປັນຈັ່ງໃດ? ໜຶ່ງ ການຄົບບັນດິດ, ຄົບສັດບຸລຸດ. ສອງ ການຟັງທຳຂອງສັດບຸລຸດນັ້ນ. ສາມ ການມີໂຍນິໂສມະນະສິການ, ໃສ່ໃຈໃຫ້ແຍບຄາຍ. ສີ່ ທຳມານຸທຳມະປະຕິປະຕິ, ການປະຕິບັດທຳເບື້ອງຕົ້ນໃຫ້ສົມຄວນແກ່ທຳເບື້ອງປາຍ. ພິກຂຸທັງຫຼາຍ, ໂສຕາປະຕິຍັງຄະທຳສີ່ປະການນີ້ແຫຼະ. ເພິ່ນເວົ້າແບບນີ້ນີ້ນະ, ບໍ່ໄດ້ເຈາະຈົງເປັນບັນພະຊິດ ຫຼື ຄະລືຫັດ. ເຮົາເປັນຄະລືຫັດ ເຮົາກໍຕ້ອງຄົບບັນດິດນັກປາດ. ເຂົ້າໄປຄົບບັນດິດນັກປາດແລ້ວ ກໍຕ້ອງນ້ອມໃຈເຂົ້າຟັງທຳມະຄຳສອນຂອງເພິ່ນ. ເມື່ອຟັງທຳມະຄຳສອນກໍຕ້ອງໃສ່ໃຈໃຫ້ແຍບຄາຍ, ໃສ່ໃຈໃຫ້ຖືກຕ້ອງ, ໃຈຈຶ່ງຈະບໍ່ເປັນອະກຸສົນ. ເມື່ອຟັງທຳແລ້ວ, ໃສ່ໃຈດີແລ້ວ, ເຂົ້າໃຈແລ້ວ, ກໍຕ້ອງນຳໄປປະຕິບັດ. ທຳມານຸທຳມະປະຕິປະຕິ ແປວ່າປະຕິບັດທຳເບື້ອງຕົ້ນໃຫ້ສົມຄວນແກ່ທຳເບື້ອງປາຍ. ຄືແນວໃດ? ສີນ ສະມາທິເປັນທຳເບື້ອງຕົ້ນ, ປັນຍາ ມັກຜົນນິບພານເປັນທຳເບື້ອງປາຍ. ຫຼືຈະບອກວ່າສີນ ສະມາທິເປັນເບື້ອງຕົ້ນ, ປັນຍາເປັນເບື້ອງປາຍ ກໍໄດ້ເນາະ. ເຮັດແນວໃດລະສີນຈະສົມບູນ? ສີນສົມບູນແລ້ວ ເຮັດແນວໃດສະມາທິຈະສົມບູນ? ສະມາທິສົມບູນແລ້ວ ປັນຍາຈຶ່ງສົມບູນໄດ້. ເມື່ອສີນ ສະມາທິ ປັນຍາສົມບູນ, ເຈົ້າຈະຢູ່ໃນເພດໃນພາວະໃດ ກໍມີການບັນລຸເປັນພະໂສດາບັນໄດ້ນະ, ມີການບັນລຸເປັນພະໂສດາບັນໄດ້. ຫວັງວ່າຜູ້ຟັງຈະເຂົ້າໃຈເນາະ. ແຕ່ວ່າການດຳເນີນຊີບແບບຄະລືຫັດນີ້ນະ ຈະໃຫ້ມັນບັນລຸເປັນພະໂສດາບັນໄດ້ ໂອ້ຍ ມັນບໍ່ງ່າຍ, ບໍ່ຄືສະໄໝກ່ອນເນາະ. ສະໄໝກ່ອນນີ້ເຂົາຟັງທຳ, ເຂົາຟັງທຳແລ້ວເຂົາບັນລຸເລີຍ ເພາະອຸປະນິໄສເກົ່າເຂົາດີ. ແຕ່ວ່າພະຜູ້ມີພະພາກເຈົ້າກະສອນທຳຂອງຄະລືຫັດເອົາໄວ້. ຢ່າງເຊັ່ນຕອນທີ່ອາລາວະກະຍັກໄປຖາມພະພຸດທະເຈົ້າ, ເຮັດແນວໃດຈັ່ງໄດ້ປັນຍາ? ເຮັດແນວໃດຈັ່ງຄ່ອຍມີຊັບ? ເຮັດແນວໃດຈຶ່ງຮັກສາກຽດຕິຍົດຊື່ສຽງເອົາໄວ້ໄດ້? ເຮັດແນວໃດຈຶ່ງຜູກມິດໄມຕີເອົາໄວ້ໄດ້? ແລະ ເຮັດແນວໃດລະໂລກນີ້ໄປແລ້ວຈຶ່ງບໍ່ເສົ້າໂສກ? ຄຳຖາມຫ້າຂໍ້. ພະສຳມາສຳພຸດທະເຈົ້າກໍຕັດວ່າ, ບຸກຄົນເຊື່ອຖ້ອຍຄຳຂອງພະອະລະຫັນທັງຫຼາຍເພື່ອພະນິບພານ, ສັດທະຫາໂນ ອະລະຫະຕັງ ທຳມັງ ນິບພານະປັດຕິຍາ, ສຸດສູສັງ ລະພະເຕ ປັນຍັງ ອັບປະມັດໂຕ ວິຈັກຂະໂນ. ເປັນຜູ້ມີປັນຍາພິຈາລະນາ, ບໍ່ປະໝາດ, ຟັງຢູ່ດ້ວຍດີ ຍ່ອມໄດ້ປັນຍາ. ປະຕິຮູປະກາລີ ທຸລະວາ ອຸດຖາຕາ ວິນທະເຕ ທະນັງ. ບຸກຄົນປະກອບການງານເໝາະສົມ, ເປັນຜູ້ມີຄວາມຂະຫຍັນໝັ່ນພຽນ, ບໍ່ທອດທຸລະໃນການງານນັ້ນ, ຍ່ອມມີຊັບ, ຍ່ອມຫາຊັບໄດ້. ສັດເຈນະ ກິດຕິງ ປະໂປຕິ. ບຸກຄົນຈະຮັກສາກຽດ, ຮັກສາຊື່ສຽງເອົາໄວ້ໄດ້ດ້ວຍສັດຈະ, ເວົ້າແຕ່ຄວາມຈິງ, ເວົ້າຄຳໃດເຮັດແບບນັ້ນ, ເຮັດແນວໃດເວົ້າແບບນັ້ນນະ, ນີ້ເອີ້ນວ່າຈະຮັກສາກຽດເອົາໄວ້ໄດ້. ທະທັງ ມິດຕານິ ຄັນທະຕິ. ບຸກຄົນຈະຜູກມິດໄມຕີເອົາໄວ້ໄດ້ກໍເພາະການໃຫ້ປັນ. ຍັດເສ ເຕ ຈະຕຸໂລ ທຳມາ ສັດທັດສະ ຄະລະເມສິໂນ ສັດຈັງ ທຳໂມ ທິຕິຈາໂຄ ສະເວ ປັດຈະ ນະໂສຈະຕິ. ບຸກຄົນຜູ້ປະກອບໄດ້ທຳສີ່ປະການນີ້ ເປັນຜູ້ມີສັດທາຢູ່ຄອງເຮືອນ, ລະໂລກນີ້ໄປແລ້ວຈະບໍ່ເສົ້າໂສກ. ທຳສີ່ປະການຄືຫຍັງ? ສັດຈັງ ມີສັດຈະ, ທຳໂມ ມີປັນຍາ, ທິຕິ ມີຄວາມຂະຫຍັນໝັ່ນພຽນ, ບໍ່ກຽດຄ້ານ, ບໍ່ທອດທຸລະ, ຈາໂຄ ມີການສະຫຼະໃຫ້ທານແບ່ງປັນເນາະ. ເຈົ້າມີປັນຍາ ເຈົ້າມີຄວາມຂະຫຍັນໝັ່ນພຽນບໍ່ກຽດຄ້ານ, ເຈົ້າມີສັດຈະ ແລະ ເຈົ້າມີການແບ່ງປັນໃຫ້ທານ. ປັດຈຸບັນນັ້ນເຈົ້າກໍໄດ້ຄວາມສຸກ ເກື້ອກູນແກ່ການບັນລຸໂສດາບັນໄດ້ພ້ອມ ແລະ ລະໂລກນີ້ໄປແລ້ວ, ເຖິງເຈົ້າຈະບັນລຸເປັນພະໂສດາບັນ ຫຼື ຍັງບໍ່ບັນລຸກໍຕາມ, ຈະບໍ່ເສົ້າໂສກ, ກໍໝາຍເຖິງເຂົ້າເຖິງສຸຄະຕິໂລກສະຫວັນເປັນຢ່າງຕ່ຳ, ມີໂອກາດໄດ້ປະພຶດປະຕິບັດທຳ, ໄດ້ຟັງທຳຕໍ່ໃນອະນາຄົດໃນສະຫວັນນັ້ນ, ກໍມີໂອກາດບັນລຸມັກຜົນນິບພານໄດ້. ສະນັ້ນເນາະ, ເຮົາກະເຖິງຍັງບໍ່ໄດ້ບັນລຸ ຫຼື ບັນລຸແລ້ວກໍຕາມແຫຼະ, ກໍຄວນມີທຳເຫຼົ່ານີ້. ມັນຈະບັນລຸ ຫຼື ບໍ່ບັນລຸ ກໍຕ້ອງມີທຳເຫຼົ່ານີ້, ເພາະມັນຈະເກື້ອກູນແກ່ເຮົາເອງທັງໃນປັດຈຸບັນ ແລະ ອະນາຄົດພ້ອມນະ. ອັນນີ້ຕອບໃຫ້ແບບນີ້ເດີ. ໄກສອນ ສາທຸຂ້ານ້ອຍ, ຂໍກາບຖາມອາຈານແດ່ວ່າ ພະແຖຜົມດ້ວຍຕອງເດີໄດ້ຫຼືບໍ່? ຕ້ອງໄດ້ໃຊ້ແຕ່ມີດແຖເທົ່ານັ້ນ. ອັນນີ້ກະເວົ້າຍາກຢູ່ເດ້ເນາະ. ອັນນີ້ຊິເວົ້າເງື່ອນໄຂໃຫ້ຟັງ ແລ້ວໃຫ້ຊ່ອຍກັນວິນິດໄສ. ໃນພະວິໄນປິດົກ ພະສຳມາສຳພຸດທະເຈົ້ານີ້ນະ ຕັດຫ້າມຕັດຂົນຕັດຜົມດ້ວຍມີດຕັດ, ເຂົາເອີ້ນມີດສະໄລເນາະ ຫຼືບາງຄົນເອີ້ນກັນໄກນະ. ຫ້າມຕັດຂົນ ຫ້າມຕັດຜົມດ້ວຍກັນໄກ. ທີນີ້ເຮົາກໍມາເບິ່ງວ່າຕອງເດີນັ້ນນະ ມັນເຂົ້າກັບມີດໂກນ ຫຼືມັນເຂົ້າກັບມີດກັນໄກນັ້ນ. ອາດຕະມາຄິດເອງເດີ ອັນນີ້ເດີ, ອາດຕະມາຄິດວ່າມັນໜ້າຈະເຂົ້າກັບກັນໄກ, ເພາະວ່າມັນຈະມີປາກມັນງັບໆໆໆກັນຢູ່ ແມ່ນບໍ່? ມັນບໍ່ເໝືອນກັບມີດໂກນ. ແຕ່ຫາກຄິດອີກມຸມໜຶ່ງ, ມີດໂກນ ເວລາແຖນີ້ມັນແຖຈ້ຳໄດ້ເລີຍແມ່ນບໍ່? ເອົາຕອງເດີບາງອັນແຖຕັດ ມັນກໍຈ້ຳໄດ້ເລີຍຄືກັນເນາະ. ແຕ່ຫາກເວົ້າຕາມພະຍັນຊະນະທີ່ມີໃນພະວິໄນປິດົກນີ້ນະ, ຕອງເດີນີ້ເຂົ້າຂ່າຍຂອງມີດຕັດ, ເຂົ້າຂ່າຍຂອງມີດກັນໄກນັ້ນ. ແຕ່ວ່າແລ້ວແຕ່ຜູ້ໃດຊິໄປວິນິດໄສ. ອັນນີ້ອາດຕະມາກໍຍົກຫຼັກໃນພະໄຕປິດົກມາເວົ້າສູ່ຟັງ, ຜູ້ໃດເຂົ້າໃຈແບບໃດກໍແລ້ວແຕ່ເອົາໄປປະພຶດເນາະ. ສຳລັບອາດຕະມາຄິດວ່າຍັງບໍ່ຄວນເດີ. ອະນຸໂມທະນາບຸນນຳເນາະ ຍາດຕິທຳທຸກຄົນທີ່ເຂົ້າມາຟັງທຳສົນທະນາທຳໃນຄັ້ງນີ້. ອາດຕະມາໄດ້ອ່ານຊື່ຫຼືບໍ່ໄດ້ອ່ານຊື່ກໍຕາມ ກໍຕ້ອງຂໍອະໄພນຳເດີ. ນ້ອງແຕງ ນ້ອງໂມເມນະ ສາທຸ ຂໍກາບນະມັດສະການພະອາຈານ ສາທຸ. ແກ້ວໂສດາ ໂພຄະສິລິ ຂໍນ້ອມພະອາຈານ. ໂອ້ ອະນຸໂມທະນາບຸນນຳ. ຜູ້ໃດເຂົ້າມາແລ້ວກໍຢ່າລືມເນາະ ແຊໄປເປັນທຳມະທານ ເພື່ອໃຫ້ຄົນອື່ນໆໄດ້ມາຮ່ວມສົນທະນາ ໄດ້ມາຮ່ວມຟັງທຳນຳກັນ. ຊື່ວ່າເຮົາໄດ້ໃຫ້ທຳມະເປັນທານນະ. ແມ່ແລ້ ວົງພິລາ ກາບນະມັດສະການພະອາຈານ. ຂ້ານ້ອຍຢາກນິມົນພະອາຈານແຊມມາເທດ ເປັນເນື້ອນາບຸນຢູ່ບ້ານຊອກເດ້. ຄິດມາຫຼາຍປີແລ້ວຂ້ານ້ອຍ. ເອ ບ້ານຊອກນີ້ຢູ່ໃສນໍ? ບ້ານຊອກນີ້ ບ້ານຊອກຢູ່ໃສນໍ? ບ້ານຊອກຢູ່ເມືອງໃດ ແຂວງໃດ? ຄັນມີເງື່ອນໄຂ ມີເວລາເໝາະສົມ ຄັນຢາກຟັງທຳແທ້ກະສາມາດໄປເທດໄດ້ເນາະ. ດວງຈັນ ດວງຄຳ ສາທຸ ອະນຸໂມທະນາບຸນກັບພະອາຈານດ້ວຍນະຄະ ທີ່ໄດ້ບັນຍາຍທຳຄຳສັ່ງສອນຂອງພະພຸດທະເຈົ້າໃຫ້ສັດໂລກໄດ້ຮູ້ ນ້ອມກາບນະມັດສະການເຈົ້າຄ່ະ. ຈະເລີນພອນ ສາທຸ. ມະນີວັນ ສີປະເສີດ ສາທຸ ຂ້ານ້ອຍຟັງຢູ່ປາກລາຍ ສາທຸເດີ ອະນຸໂມທະນາບຸນນຳ. ມ້າລາຍຕົວນ້ອຍ ຂາບນະມັດສະການພະອາຈານ ເພິ່ນໃຊ້ວິທີໃດໃນການຈື່ຈຳຄຳສອນ ແລະ ຂໍ້ອັດຂໍ້ທຳ ຈົນນຳມາເຜີຍແຜ່ສັ່ງສອນໄດ້ຢ່າງຄ່ອງແຄ້ວ? ຂໍອະນຸຍາດຖາມດ້ວຍຄວາມເຄົາລົບຍິ່ງ. ໂອ້ ອັນນີ້ກໍເວົ້າຍາກຢູ່ເດ້ເນາະ. ຄວາມຈິງແລ້ວເຮົາກໍບໍ່ໄດ້ຊົງຈຳຄຳສອນຂອງພະພຸດທະເຈົ້າເບິດທຸກສິ່ງທຸກຢ່າງດອກເນາະ ເພາະວ່າມັນຫຼາຍເຫຼືອເກີນ ກໍຈື່ໄດ້ແຕ່ບາງສ່ວນ. ສ່ວນໃດທີ່ຈື່ໄດ້ກໍນຳມາເວົ້າມາກ່າວ, ສ່ວນໃດທີ່ຈື່ບໍ່ໄດ້ກໍໄປອ່ານໄປສຶກສາຄົ້ນຄວ້າໃໝ່, ອ່ານເລື້ອຍໆເນາະ, ອ່ານເລື້ອຍໆ, ພິຈາລະນາເລື້ອຍໆ, ເວົ້າເລື້ອຍໆ. ອາດຕະມາຈະເປັນແບບນີ້ ກ່ອນຈະໄປເທດໄປສອນໄດ້ນີ້ກໍຕ້ອງອ່ານຫຼາຍລອບ, ບາງເທື່ອກໍເປັນ 10 ລອບ 20 ລອບ ແລ້ວກໍຄິດພິຈາລະນາ ເອົາພະສູດຕ່າງໆມາສົງເຄາະເຂົ້າກັນ ໃສ່ໃຈພິຈາລະນາແບບນີ້ເນາະ. ແຕ່ທັງນີ້ທັງນັ້ນນະ ຄັນເຮົາເຂົ້າໃຈຫຼັກຂອງທຳມະຊາດ ເຂົ້າໃຈຫຼັກຂອງສະພາວະທຳ ເຖິງແມ້ວ່າເຮົາບໍ່ໄດ້ຊົງຈຳທັງໝົດ ເຮົາກໍຈະພໍວິນິດໄສຄຳສອນໄດ້ເນາະ. ສະພາວະທຳເພິ່ນໄດ້ສອນໄວ້ໃນອະພິທຳເນາະ. ອະພິທຳນີ້ຈະເວົ້າເລື່ອງຂອງສະພາວະທຳລ້ວນໆ ເວົ້າເລື່ອງຂອງຈິດໃຈ ເລື່ອງຂອງຄວາມຄິດ ເລື່ອງຂອງຮູບຮ່າງກາຍ ເລື່ອງບຸນເລື່ອງບາບ ສະພາບທຳມັນຄືໂຕໃດ ໂຕໃດເປັນທານ ໂຕໃດເປັນສິນ ໂຕໃດເປັນພາວະນາ ເພິ່ນຈະອະທິບາຍໄວ້ລະອຽດຢູ່ຫັ້ນ. ຄັນເຮົາມີຫຼັກຢູ່ບ່ອນນີ້ ກະຈະວິນິດໄສຄຳສອນໄດ້ນະ. ແຕ່ວ່າຈະໃຫ້ໄປຈື່ໄປຈຳນີ້ກະມີທາງດຽວ ກໍຄືທ່ອງ ທ່ອງ ອ່ານ ທົບທວນເລື້ອຍໆ ແນວນັ້ນ. ວິຖີຊົນນະບົດ ນ້ອງພາຄິນ AK ຟາມ. ສາທຸພະອາຈານ ຂໍໃຫ້ພະອາຈານແນະນຳວິທີທຳສະມາທິເບິ່ງລົມຫາຍໃຈໃຫ້ຖືກຕ້ອງ ແລະ ໄດ້ຜົນດີທີ່ສຸດ. ກາບສາທຸພະອາຈານ. ການເບິ່ງລົມຫາຍໃຈເນາະ ການເບິ່ງລົມຫາຍໃຈ. ຄວາມຈິງແລ້ວເພິ່ນເວົ້າວ່າເບິ່ງຊື່ໆດອກ ແຕ່ຄຳວ່າເບິ່ງກໍຄືຮູ້ ຮູ້ລົມຫາຍໃຈເຂົ້າ ຮູ້ລົມຫາຍໃຈອອກ ແລະ ການຮູ້ລົມຫາຍໃຈເຂົ້າອອກນີ້ ບໍ່ແມ່ນການຕາມລົມພ້ອມ ບໍ່ແມ່ນຕາມລົມຫາຍໃຈເຂົ້າໄປ ບໍ່ແມ່ນການຕາມລົມຫາຍໃຈອອກໄປ. ເຖິງພະພຸດທະເຈົ້າຈະບອກວ່າລົມຫາຍໃຈເຂົ້າຍາວ ລົມຫາຍໃຈອອກຍາວກະຮູ້ ລົມຫາຍໃຈເຂົ້າສັ້ນ ລົມຫາຍໃຈອອກສັ້ນກະຮູ້. ການຮູ້ວ່າມັນສັ້ນມັນຍາວ ຄືຮູ້ຢູ່ບ່ອນນີ້ ຢູ່ບ່ອນທີ່ມັນກະທົບນີ້. ຫາກມັນກະທົບນີ້ດົນ ສະແດງວ່າລົມຫາຍໃຈຍາວ. ຫາກມັນກະທົບໜ້ອຍ ບຶດດຽວ ສະແດງວ່າລົມຫາຍໃຈສັ້ນ. ເຮົາບໍ່ຕ້ອງຕາມລົມເຂົ້າໄປຂ້າງໃນ ບໍ່ຕ້ອງຕາມລົມອອກໄປຂ້າງນອກ ໃຫ້ຮູ້ຢູ່ບ່ອນນີ້. ການກຳນົດຮູ້ຢູ່ບ່ອນດຽວນີ້ແຫຼະ ຄືວິທີທີ່ຖືກຕ້ອງທີ່ສຸດໃນການຈະເລີນອານາປານະສະຕິເນາະ. ແລະກໍບໍ່ຕ້ອງໄປພິຈາລະນາຫຍັງ ບໍ່ຕ້ອງພິຈາລະນາວ່າມັນເກີດມັນດັບ ບໍ່ຕ້ອງໄປພິຈາລະນາວ່າມັນເປັນທາດລົມທາດຫຍັງ ບໍ່ຕ້ອງພິຈາລະນາແບບນັ້ນ. ແຄ່ຮູ້ວ່າມັນເຂົ້າ ຮູ້ວ່າມັນອອກ ຮູ້ວ່າມັນເຂົ້າ ຮູ້ວ່າມັນອອກ. ຈິດຟຸ້ງຊ່ານໄປຫາຢ່າງອື່ນກໍດຶງເຂົ້າມາຫາມັນໃໝ່ ຈິດຟຸ້ງຊ່ານຢ່າງອື່ນກໍດຶງເຂົ້າຫາມັນໃໝ່. ເຮັດແບບນີ້ເລື້ອຍໆໄປ ໃຈມັນກໍຈະຄ່ອຍສະຫງົບລົງຕາມລຳດັບ. ຫຼັງຈາກນັ້ນຈັ່ງຄ່ອຍມີຂັ້ນຕອນຕໍ່ໄປເນາະ. ອັນນີ້ເວົ້າສັ້ນໆແບບນີ້ເດີ. ອາເລັກ ທອນສະຫວັນວະ ທຸນສະຫວັນວະ. ກາບນະມັດສະການພະອາຈານ. ໂອ້ ອ່ານຊື່ບໍ່ຄ່ອຍໄດ້ພາສາອັງກິດຊ້ຳເນາະ. ຊາຍຄຳ ແກ້ວຄຳພັນ ສາທຸຂ້ານ້ອຍ ອະນຸໂມທະນາບຸນນຳ ສາທຸເດີ. ອາເໝີຍບໍ ແມ່ນບໍ? ຄັນອ່ານຜິດກໍຕ້ອງຂໍອະໄພເດີ. ພໍ່ແມ່ຂ້ານ້ອຍຖືສາສະໜາຜີ ແຕ່ຂ້ານ້ອຍໄດ້ນຳພາພໍ່ແມ່ໄປບວດຂາວແລ້ວ ແຕ່ເວລາເພິ່ນສິກອອກມາຢູ່ເຮືອນແລ້ວບໍ່ໄດ້ປະຕິບັດທຳ ຄືເວລາຕອນບວດແລ້ວ ຖືວ່າຂ້ານ້ອຍໄດ້ຕອບແທນບຸນຄຸນພໍ່ແມ່ແລ້ວບໍ່? ກໍຖືວ່າເຮົາໄດ້ຕອບແທນບຸນຄຸນພໍ່ແມ່ເນາະ. ເຮົາເຮັດຢ່າງໃດຢ່າງໜຶ່ງກໍຕາມ ດ້ວຍຄວາມປາດຖະໜາດີຕໍ່ພໍ່ແມ່ ທຸກຢ່າງເປັນການຕອບແທນແລ້ວນະ. ແຕ່ຖ້າຫາກວ່າເຮົາສາມາດເຮັດຈົນເພິ່ນນີ້ນະ ມີສັດທາແລ້ວ ຮູ້ຈັກເຂົ້າໃຈໃນຄຸນຂອງພະພຸດ ພະທຳ ພະສົງ ມີສັດທາແລ້ວ ມີສິນ ຮັກສາສິນໄດ້ແລ້ວ ຫຼືຮູ້ຈັກການແບ່ງປັນໃຫ້ທານແລ້ວ ຮູ້ຈັກບາບບຸນຄຸນໂທດ ຮູ້ຈັກວ່າອັນໃດເປັນຄວາມຈິງ ອັນໃດເປັນສົມມຸດ ຮູ້ຈັກວ່າອັນໃດເປັນການເຊື່ອຖືມົງຄົນຕື່ນຂາວເປັນຕົ້ນ ຮູ້ຈັກທຳມະຄຳສອນແລ້ວ ໄອ້ແບບນັ້ນຈຶ່ງຈະຊື່ວ່າເຮົາໄດ້ຕອບແທນຢ່າງສົມບູນເນາະ. ແຕ່ວ່າໜ້າທີ່ຂອງເຮົາ ເຮົາກໍໄດ້ເຮັດແລ້ວ ພະຍາຍາມແລ້ວ ແຕ່ເພິ່ນຍັງບໍ່ເປັນແບບນັ້ນ. ເມື່ອເພິ່ນຍັງບໍ່ເປັນແບບນັ້ນ ໜ້າທີ່ຂອງເຮົາຍັງບໍ່ສົມບູນ. ແຕ່ກຸສົນເກີດຂຶ້ນຫຼືຍັງ? ຊື່ວ່າຕອບແທນພໍ່ແມ່ຫຼືບໍ່? ຊື່ວ່າຕອບແທນພໍ່ແມ່ແລ້ວເນາະ. ແຕ່ຢາກໃຫ້ສົມບູນກໍຕ້ອງເຮັດໃຫ້ເພິ່ນ ຈົນເພິ່ນມີສັດທາ ມີສິນ ມີຈາຄະ ມີປັນຍາ. ເພັດສະໄໝ ດາດາວົງ ນ້ອມກາບສາທຸ ອະນຸໂມທະນາບຸນນຳພະອາຈານ ສາທຸເດີ. ສົມຈິດ ແກ້ວມາລີທອງ ສາທຸ ຂໍອະນຸໂມທະນາບຸນນຳດ້ວຍ. ຈະເລີນພອນ ອະນຸໂມທະນາບຸນນຳທຸກຄົນທຸກທ່ານເລີຍ. ສີສະໝຸດ ແກ້ວອະລຸນໄຊ ສາທຸ ພະອາຈານ ຂໍໂອກາດຖາມ ຈິດຂອງພະອໍລະຫັນມີເຈດຕະນາບໍ່ຂ້ານ້ອຍ? ຖ້າມີເຈດຕະນາ, ເຈດຕະນາຕົວນີ້ຈະເປັນແນວໃດ? ຂ້ານ້ອຍຂໍພະອາຈານອະທິບາຍ ສາທຸ. ຈິດດວງທີ່ບໍ່ມີເຈດຕະນາບໍ່ມີເລີຍເນາະ. ຈິດຂອງຜູ້ໃດກໍມີເຈດຕະນາໝົດ, ເພາະເຈດຕະນາເກີດກັບຈິດທຸກດວງນະ. ພະອະລະຫັນທັງຫຼາຍກໍມີເຈດຕະນາໃນການຈະເວົ້າອອກມາ. ພະອະລະຫັນທັງຫຼາຍກໍມີເຈດຕະນາໃນການຈະຍ່າງໄປ, ມີການຈະຄ້ຽວ, ຈະຫຍ້ຳ, ຈະກິນ, ມີການຈະນອນ, ມີການຈະນັ່ງ, ມີເຈດຕະນາຄືກັນ. ຈິດຂອງພະອະລະຫັນກໍມີຄວາມຈົງໃຈໃນການຄິດເລື່ອງນີ້, ໃນການຄິດເລື່ອງນັ້ນຄືກັນໝົດ. ແມ້ແຕ່ພະພຸດທະເຈົ້າກໍເຊັ່ນດຽວກັນ, ມີເຈດຕະນາຄືກັນເນາະ. ເຈດຕະນາຂອງພະອະລະຫັນເໝືອນກັບເຈດຕະນາຂອງພວກເຮົາທັງໝົດນັ້ນແຫຼະ, ຕ່າງກັນແຕ່ວ່າເຈດຕະນາຂອງພະອະລະຫັນມັນບໍ່ມີເຊື້ອຂອງກຳ. ເຊື້ອຂອງກຳຄືຫຍັງ? ເຊື້ອຂອງກຳກໍຄືຕັນຫາ ອະວິດຊາ. ເມື່ອຕັນຫາອະວິດຊາບໍ່ມີໃນໃຈຂອງພະອະລະຫັນແລ້ວ, ເຖິງເຈດຕະນາຈະເກີດຂຶ້ນວ່າເຮົາຈະເວົ້າທຳມະຄຳສອນ, ເຮົາຈະເຮັດກິດຈະວັດຕ່າງໆ, ເຮົາຈະທ່ອງບົນສາທະຍາຍພະສູດຕ່າງໆ, ທັງໝົດທັງມວນເຈດຕະນາເພິ່ນນະ ກະບໍ່ສົ່ງຜົນແລ້ວ, ບໍ່ສົ່ງຜົນໃຫ້ເພິ່ນຕ້ອງຮັບຄວາມສຸກຄວາມທຸກອີ່ຫຍັງຕໍ່ໄປແລ້ວ, ແຕ່ມີເຈດຕະນາຄືກັນໝົດເນາະ. ເພາະວ່າເຈດຕະນານີ້ນະ ມັນມີສອງແບບເນາະ. ເຈດຕະນາທີ່ເປັນກຳມີສອງແບບນະ. ທີ່ພະພຸດທະເຈົ້າບອກວ່າ ເຈຕະນາຫັງ ພິກຂະເວ ກຳມັງ ວະຖາມິ ນີ້ ເຮົາກ່າວເຈດຕະນາວ່າເປັນກຳນີ້ ໝາຍເຖິງເຈດຕະນາຂອງບຸກຄົນຜູ້ຍັງມີເຊື້ອຂອງກຳ ຄືມີຕັນຫາຢູ່, ໝາຍເຖິງປຸຖຸຊົນ, ພະໂສດາບັນ, ພະສະກະທາຄາມີ ແລະ ອະນາຄາມີ. ເຈດຕະນາຂອງທ່ານເຫຼົ່ານີ້ຍັງສົ່ງຜົນໃຫ້ເປັນສຸກເປັນທຸກໃນອະນາຄົດ. ແຕ່ເຈດຕະນາຂອງພະອະລະຫັນນີ້ນະ ກະຢາກເວົ້າທຳມະ, ຢາກເຮັດດີ, ຢາກປັດກວາດເຊັດຖູ, ຢາກເຮັດຂໍ້ວັດຕໍ່ຄູບາອາຈານຄືເກົ່າຢູ່. ແຕ່ເຈດຕະນານັ້ນນີ້ນະ ບໍ່ສົ່ງຜົນໃຫ້ເພິ່ນຕ້ອງຮັບສຸກຮັບທຸກອີກແລ້ວໃນອະນາຄົດ. ເພິ່ນກໍເລີຍເອີ້ນວ່າກິລິຍາ. ເຈດຕະນາຂອງເພິ່ນຫັ້ນນະ ເປັນພຽງກິລິຍາອາການເຮັດ ແຕ່ບໍ່ສົ່ງຜົນເນາະ. ເອີ້ນອີກຊື່ໜຶ່ງວ່າອັບພະຍາກະຕະ. ອັບພະຍາກະຕະ ບໍ່ແມ່ນທັງບຸນ ບໍ່ແມ່ນທັງບາບ, ເປັນອັບພະຍາກະຕະນະ. ຕອບໃຫ້ແບບນີ້ເດີ. ຄວນໄປຕິດຕາມຕອນອາຈານສອນອະພິທຳເນາະ ຈະໄດ້ເຂົ້າໃຈແຈ່ມແຈ້ງຂຶ້ນ. ສະກາຍຈັນ ກາບສາທຸຂ້ານ້ອຍ FC ທາງໂຄ້ງເຊໂດນເດີຂ້ານ້ອຍ. ຈະເລີນພອນ ສາທຸ. ຢ່າລືມແຊໄປເປັນທຳມະທານເດີ. ຊາຍຄຳ ແກ້ວຄຳພັນ ສາທຸພະອາຈານ, ຂ້ານ້ອຍຂໍໂອກາດ ຂໍໃຫ້ພະອາຈານອະທິບາຍຂັນຫ້າຂອງເທວະດາໃຫ້ຟັງແດ່ຂ້ານ້ອຍ. ຂັນຫ້າຂອງເທວະດາ. ພວກຊາຍຄຳມີຂັນຫ້າບໍ່ດຽວນີ້? ໜ້າຈະມີຄືກັນແມ່ນບໍ່? ຂັນຫ້າຂອງພວກຊາຍຄຳສັນໃດ, ຂັນຫ້າຂອງເທວະດາກໍສັນນັ້ນ. ເປັນຄືກັນໝົດເລີຍ. ຂັນຫ້າຂອງເທວະດາກໍມີຮູບຮ່າງກາຍ, ມີເວທະນາ, ມີສັນຍາ, ມີສັງຂານ ແລະ ມີວິນຍານຄືກັນເນາະ. ຕ່າງແຕ່ວ່າຮູບຂອງເຂົານະ ມັນຮູບປະນີດ, ຮູບລະອຽດ. ເມື່ອມັນປະນີດ ມັນລະອຽດນີ້ນະ, ຄົນທັງຫຼາຍກໍເລີຍບໍ່ຄ່ອຍເຫັນເຂົາ, ນອກຈາກເຂົາອະທິຖານໃຫ້ກາຍເຂົາຫຍາບຂຶ້ນໃຫ້ເຮົາເຫັນເນາະ, ນອກຈາກແນວນັ້ນ. ເພາະສະນັ້ນເຂົາກໍມີຮູບຮ່າງກາຍຄືເຮົາ, ມີທາດສີ່ ດິນ ນ້ຳ ລົມ ໄຟ ຄືກັນ. ມີອຸປາທາຍະຮູບ, ມີສີ, ມີກິ່ນ, ມີລົດ, ມີຫຍັງຄືກັນໝົດເລີຍ. ເວທະນາຂອງເຂົາກໍມີທັງສຸກ, ມີທັງທຸກ, ມີອຸເບກຂາຄືກັນເນາະ. ສັນຍາຂອງເຂົາກໍໄປຈື່ຮູບ, ຈື່ສຽງ, ຈື່ກິ່ນ, ຈື່ລົດ, ຈື່ສຳຜັດ, ຈື່ທຳມາລົມຄືກັນ. ສັງຂານຂອງເຂົາກໍໄປປຸງແຕ່ງຈິດໃຫ້ດີແດ່ ໃຫ້ບໍ່ດີແດ່ຄືກັນເນາະ. ວິນຍານຂອງເຂົາກໍໄປຮູ້ສີ, ກິ່ນ, ລົດ, ສຳຜັດ, ຮູ້ທຳມາລົມຄືກັນໝົດເລີຍ, ບໍ່ໄດ້ແຕກຕ່າງຫຍັງກັນ. ເຮົາແນວໃດ ເທວະດາແນວນັ້ນນະ. ອັນນີ້ຕອບໃຫ້ໄປນີ້ກ່ອນ, ລາຍລະອຽດນີ້ນະເນາະ ຕ້ອງສຶກສາ, ຕ້ອງສຶກສາໃຫ້ເຈາະຈົງເຂົ້າໄປເລື່ອງນີ້ແລ້ວ ຕ້ອງໃຊ້ເວລາໜ້ອຍໜຶ່ງ, ຕ້ອງຊີ້ໃສ່ກະດານ ໄຈ້ແຍກໃຫ້ຟັງຢ່າງລະອຽດ ຈຶ່ງຈະເຂົ້າໃຈຢ່າງແຈ່ມແຈ້ງຂຶ້ນ. ແຕ່ວ່າສ່ຳນີ້ກໍຖືວ່າໂດຍສັງເຂບ ໜ້າຈະພໍເຂົ້າໃຈໄດ້ເນາະ. ຮຸງແສງປະເສີດ ນ້ອມກາບນະມັດສະການພະອາຈານ ຈະເລີນພອນ ສາທຸເດີ. ຄົງເບັ້ງວະ ສີສຸດໂທເນາະ. ນະມັດສະການ ຂໍໂອກາດພະອາຈານ ການອຸທິດບຸນໃຫ້ພໍ່ແມ່ ຫຼື ຜູ້ມີພະຄຸນເຊິ່ງຍັງມີຊີວິດຢູ່ ຫຼື ການຖວາຍຊີວະກະພັດຕັງ ເຂົາເຫຼົ່ານັ້ນຈະໄດ້ຮັບອານິສົງຂະນະນັ້ນຫຼືບໍ່ ຫຼື ຕ້ອງເຖິງການລ່ວງລັບແກ່ສັງຂານເຂົາ ແລະ ເກີດໃນພົບຊາດໃໝ່ທີ່ຢູ່ໃນຖານະທີ່ເຂົາຮັບບຸນໄດ້ນັ້ນ ຈຶ່ງສາມາດໄດ້ອານິສົງທີ່ເຮົາອຸທິດໃຫ້. ເຮົາຕ້ອງເຂົ້າໃຈແບບນີ້ວ່າ ສາລະຂອງການອຸທິດສ່ວນກຸສົນນີ້ນະ ຈື່ເດີ ໜຶ່ງ ເຮົາຕ້ອງມີບຸນກຸສົນກ່ອນ, ສອງ ເຮົາຕ້ອງອຸທິດໃຫ້ ຄືເຈາະຈົງໃຫ້ເຂົາຮັບຮູ້, ສາມ ເຂົາຮັບຮູ້ ແລະ ອະນຸໂມທະນາສ່ວນບຸນນັ້ນ ເຂົາຈຶ່ງຈະໄດ້ບຸນໄດ້ອານິສົງນຳ. ສົມມຸດວ່າເຮົາກຳລັງເຮັດບຸນອຸທິດໃຫ້ພໍ່ແມ່ຢູ່ ພໍ່ແມ່ບໍ່ໄດ້ຮັບຮູ້ອີ່ຫຍັງນຳເຮົາເລີຍ ແລ້ວເຂົາຈະໄດ້ຫຍັງລະ? ເມື່ອເຂົາບໍ່ຮັບຮູ້ ເຂົາກໍບໍ່ໄດ້ຫຍັງ. ແຕ່ເຮົາເຮັດບຸນປຶບ ໄປບອກພໍ່ແມ່ວ່າ ພໍ່ເອີຍ ແມ່ເອີຍ ຂ້ອຍເຮັດບຸນໃຫ້ພວກເຈົ້າເດີ ພວກເຈົ້າອະນຸໂມທະນາບຸນນຳຂ້ອຍເດີ ອະນຸໂມທະນາບຸນເອົາເດີ. ເຂົາອະນຸໂມທະນາສາທຸການ ອັນນີ້ກໍແນ່ນອນວ່າເຂົາຈະໄດ້ບຸນນຳເຮົາ. ເມື່ອເຂົາໄດ້ບຸນນຳເຮົາຕອນໃດລະ? ກໍຕອນນັ້ນແຫຼະບຸນເກີດຂຶ້ນແລ້ວ ແລະ ບຸນທີ່ເຂົາອະນຸໂມທະນາໄດ້ໂອກາດສົ່ງຜົນ ກໍພາເຂົາໄປສູ່ສຸຄະຕິໂລກສະຫວັນໄດ້ ບໍ່ຈຳເປັນວ່າເຂົາຕ້ອງຕາຍໄປເນາະ. ເຈົ້າເຮັດບຸນຕອນນີ້ ອີກ 10 ປີເຂົາຈັ່ງຕາຍ ເຂົາຈະຮັບຮູ້ໄດ້ຈັ່ງໃດວ່າເຈົ້າເຮັດບຸນໃຫ້ເຂົາຕອນນີ້? ບໍ່ໄດ້ນະ. ເພາະສະນັ້ນເນາະ ການອຸທິດບຸນເຮັດຢູ່ໄດ້ສອງແບບ ໜຶ່ງ ອຸທິດບຸນໃຫ້ຄົນຕາຍ, ສອງ ອຸທິດບຸນໃຫ້ຄົນເປັນ. ອຸທິດບຸນໃຫ້ຄົນຕາຍ ເຮົາວ່າອຸທິດ ແປວ່າເຈາະຈົງໄປ. ອຸທິດບຸນໃຫ້ຄົນເປັນ ເຮົາເອີ້ນວ່າແບ່ງບຸນເນາະ. ຄັນຊັ້ນເນາະ ແບ່ງບຸນກໍຕ້ອງບອກໃຫ້ເຂົາຮັບຮູ້. ສົມມຸດວ່າເຮົາຢາກເຮັດບຸນເຈາະຈົງພໍ່ແມ່ ເຮົາກະໃຫ້ທານແລ້ວກໍບອກກັບພໍ່ແມ່ ຢູ່ໄກກໍຢ່າ ພໍ່ແມ່ກໍໂທຫາເລີຍ ພໍ່ເອີຍ ແມ່ເອີຍ ມື້ນີ້ຂ້ອຍຖວາຍສັງຄະທານ ຖວາຍບາດ ຖວາຍຈີວອນ ຖວາຍເຂົ້າປາອາຫານຫວານຄາວແກ່ຄູບາອາຈານ ໂອ້ຍ ຫຼາຍອົງ. ຂ້ອຍຍົກບຸນທັງໝົດໃຫ້ເຈົ້າເດີ ຂ້ອຍເຮັດເພື່ອເຈົ້າເດີ ພໍ່ເດີ ແມ່ເດີ ອະນຸໂມທະນາບຸນເອົາເດີ. ເຂົາກໍສາທຸການ ເຂົາກໍໄດ້ບຸນນຳເຮົາ. ບຸນເກີດຂຶ້ນຢູ່ໃຈ ຢູ່ໃຈເຂົາເອງ. ເມື່ອບຸນເກີດຂຶ້ນຢູ່ໃຈເຂົາເອງ ເຈດຕະນາທີ່ເຂົາຊື່ນຊົມຍິນດີນຳເຮົານັ້ນ ກໍຈະພາເຂົາໄປສູ່ສຸຄະຕິໂລກສະຫວັນເອງເນາະ. ແມ່ສຸກິຕາ ຍາຕິທຳ ເມືອງເກົ່າ ຈຳປາສັກ ນ້ອມກາບນະມັດສະການພະອາຈານ ສາທຸຂ້ານ້ອຍ ຈະເລີນພອນ. ແມ່ພິມພອນ ຍາຕິທຳ ເມືອງຄົງເຊໂດນ ນ້ອມນະມັດສະການພະອາຈານ ສາທຸຂ້ານ້ອຍ ຟັງຊັດແຈ້ງດີ ຂໍອະນຸໂມທະນາສາທຸ ຈະເລີນພອນເດີ. ອານົງ ຄຸນສີຫາວັດດີ ຄຸນສີສະຫວັດດີ ຂໍອະໄພ. ຂ້ານ້ອຍລ້ຽງແມວສອງໂຕ ແລ້ວເພິ່ນຂີ້ບໍ່ເປັນບ່ອນ ເໝັນອ້ອມເຮືອນເລີຍ. ມື້ນີ້ໃຈຮ້າຍເລີຍຫຼົງຕີເພິ່ນ ເປັນການສ້າງກຳເພິ່ນຫຼາຍບໍ່ພະອາຈານ? ກະເບິ່ງທີ່ເຈດຕະນາເຮົາແຮງບໍ່? ຫາກໂກດແຮງ ໂກດຈົນອອກມາມີໂທດທາງກາຍ ເອີ້ນວ່າໂທສະນີ້ເນາະ. ການທຸບຕີ ພະພຸດທະເຈົ້າຕັດໄວ້ແບບນີ້ວ່າ ບຸກຄົນໃດກໍຕາມເປັນຜູ້ມັກໂກດ ເປັນຜູ້ຜູກໂກດ ສື່ເຂົາວ່າກ່າວຕັກເຕືອນແມ້ເລັກນ້ອຍ ກໍ່ໂກດເຄືອງ ຜູກໂກດພະຍາບາດມາດຮ້າຍ ສະແດງອາການແຄ້ນເຄືອງໃຫ້ປາກົດ. ມັນສະແດງອາການແຄ້ນເຄືອງໃຫ້ປາກົດຫຼືຍັງ? ເຮົານີ້ເຖິງຂັ້ນທຸບຕີ ເຖິງຂັ້ນດ່າວ່າແລ້ວ ສະແດງແລ້ວແມ່ນບໍ່? ເຂົາຍຶດຖືກຳນັ້ນຢ່າງໜຽວແໜ້ນ ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງອະບາຍ ທຸຄະຕິ ວິນິບາດ ນະລົກ ໂທດຢ່າງເບົາທີ່ສຸດ ຍ່ອມເຮັດບຸກຄົນນັ້ນນະ ຜູ້ມາເກີດເປັນມະນຸດແລ້ວນີ້ນະ ຍ່ອມເຮັດໃຫ້ເຂົາເປັນຄົນມີຜິວພັນວັນນະບໍ່ງົດງາມ ບໍ່ຜ່ອງໃສ. ເກີດມາຊາດໃດຜິວພັນເສົ້າໝອງ ຂີ້ຮ້າຍທ້າຍເປເນາະ. ອັນນີ້ເປັນໂທດຂອງມັນ. ຖາມວ່າຫຼາຍບໍ່ລະ? ຫາກເຈົ້າໃຈຮ້າຍໂດນມັນກະຫຼາຍ, ໃຈຮ້າຍແຮງມັນກະຫຼາຍ. ຫາກວ່າແມວນັ້ນມີຄຸນຫຼາຍຂຶ້ນຕື່ມ ໂທດກໍແຮ່ງຫຼາຍຂຶ້ນຕື່ມ. ຫາກວ່າແມວນັ້ນມັນບໍ່ມີສິນເລີຍ ບໍ່ມີທຳເລີຍ ໂທດມັນກໍໜ້ອຍລົງຕາມຄຸນນະທຳຂອງມັນ. ແຕ່ຖ້າຫາກມັນເປັນພະໂພທິສັດເຂົ້າໄປອີກ ບາດນີ້ ປາດຖະໜາບັນລຸມັກຜົນນິບພານ ບັນລຸເປັນພະພຸດທະເຈົ້າໃນອະນາຄົດ ໂອ້ຍ ຊ້ຳຊວຍເລີຍເຮົາເນາະ. ຄັນຊັ້ນບໍ່ໂກດໃຜລະດີແລ້ວ. ເຮັດໄປແລ້ວກໍບໍ່ຕ້ອງຄິດຫຼາຍເດີ້. ມັນຫຼົງໄປແລ້ວ ພາດໄປແລ້ວກໍບໍ່ຕ້ອງຄິດຫຼາຍ ຖິ້ມມັນໄປເລີຍ ບໍ່ຕ້ອງເອົາມັນມາຄິດອີກ. ເຮັດດີ ແຜ່ເມດຕາໃຫ້ມັນນະ. ແຜ່ເມດຕາກໍຄືປາດຖະໜາໃຫ້ມັນມີຄວາມສຸກນັ້ນແຫຼະ. ຫອມ ຄຳວິໄລ ນ້ອມກາບພະອາຈານ ຂ້ານ້ອຍໄດ້ຟັງຄຳສັ່ງສອນຂອງພະອາຈານແລ້ວ ມີສະຕິຫຼາຍຂຶ້ນ ສາທຸ. ຈະເລີນພອນ ອະນຸໂມທະນານຳເດີ້. ແກ້ວມະນີພອນ ຍາດຕິທຳທາງທ່າແຂກ ແຂວງຄຳມ່ວນ ນ້ອມກາບນະມັດສະການພະອາຈານ ສາທຸ. ໃຫຍ່ ນາໂຄວົງ ກາບພະອາຈານ ຂ້ານ້ອຍມີຄຳຖາມຫຼາຍຢູ່ ແຕ່ຄິດບໍ່ອອກ. ເອົາໄວ້ຄິດອອກຈຶ່ງຄ່ອຍມາຖາມເດີ້. ຮ້ານດຳພັກດີ ຊື້ຂາຍລະຫັດຟຣີຟາຍ. ຂ້ານ້ອຍຂໍຖາມແດ່ພະອາຈານ ສາສະໜາພຸດ ແຕ່ເຮັດຜີ ສາສະໜາຜີຜິດບໍ່ຂ້ານ້ອຍ? ເພາະມື້ວານນີ້ເຮືອນໃກ້ຄຽງຂ້ານ້ອຍຂ້າໝູໄລ່ຜີ ນີ້ບາບບໍ່? ຂ້ານ້ອຍກະບໍ່ເຂົ້າໃຈວ່າຜີມີແທ້ບໍ່ຂ້ານ້ອຍ? ຜີ ພາສາບາລີວ່າປີສາຈະ ແປວ່າປີສາດ. ສິ່ງທີ່ໜ້າຢ້ານກົວເອີ້ນວ່າປີສາດເນາະ. ຄົນລາວເອີ້ນວ່າຜີສາດ ຜີສາດ ຜີສາດ. ຈາກປີສາດກາຍເປັນຜີສາດ ເອີ້ນໄປເອີ້ນມາກາຍເປັນຜີ ຖິ້ມຄຳວ່າສາດນັ້ນໄປເນາະ. ສິ່ງໃດທີ່ໜ້າຢ້ານກົວເອີ້ນວ່າຜີ. ຄວາມຈິງແລ້ວສາສະໜາຜີນີ້ບໍ່ມີ ເພາະຜີບໍ່ມີຄຳສັ່ງສອນ ມີແຕ່ຄວາມເຊື່ອຖືຂອງກັນເອງ. ຜູ້ໃດຢາກເຮັດແບບໃດກໍເຮັດ ແຕ່ເຮົາກໍເອີ້ນໃຫ້ວ່າສາສະໜາຜີຊື່ໆ ແຕ່ຄວາມຈິງຫຼັກທຳຂອງສາສະໜາຜີບໍ່ມີເນາະ. ຖາມວ່າຂ້າໝູໄລ່ຜີນີ້ບາບບໍ່? ການຂ້າ ຈະຂ້າໃຜ ຂ້າຫຍັງກໍບາບໝົດ. ຂ້າສັດມີຄຸນຫຼາຍກໍບາບຫຼາຍຂຶ້ນ, ຂ້າສັດມີຄຸນໜ້ອຍລົງກໍບາບໜ້ອຍລົງ. ຂ້າເຮັດຫຍັງກໍຕາມບາບທັງໝົດ, ຂ້າຢູ່ຂ້າກິນ ຂ້າລ້າໆກໍບາບໝົດ. ຕ່າງແຕ່ວ່າຂ້າເພື່ອໄລ່ຜີນີ້ ມັນເປັນຄວາມເຫັນຜິດ. ຫາກມັນເປັນຄວາມເຫັນຜິດ ເປັນມິດສາທິດຖິ ບາບນັ້ນກໍເພີ່ມພູນຂຶ້ນໄປອີກເນາະ. ອັນນີ້ກໍຕອບໃຫ້ແບບນີ້ເດີ້. ສັບພະປາປັດສະອະກາລະນັງ ກຸສະລະສູປະສຳປະທາ ສະຈິດຕະປະລິໂຍທະປະນັງ. ໂອ້ ຊື່ເຟສເພິ່ນເນາະ. ສາທຸພະອາຈານ, ຂ້ານ້ອຍນີ້ສວດບົດພຸດທະຄຸນ ທຳມະຄຸນ ສັງຄະຄຸນຢູ່ປະຈຳ ຈະໄດ້ອານິສົງຫຍັງບໍ່? ຫາກການສວດສັນລະເສີນຄຸນຂອງພະລັດຕະນະໄຕ ນ້ອມໃຈນຶກເຖິງຄຸນພະພຸດ ພະທຳ ພະສົງພ້ອມ ແນ່ນອນແຫຼະ ກະມີອານິສົງເນາະ. ການສາທະຍາຍພຸດທະພົດມີອານິສົງ, ແຕ່ຖ້າຫາກສາທະຍາຍໄປພ້ອມ ຟຸ້ງຊ່ານໄປພ້ອມ ອັນນີ້ກະບຸນຫາຍ. ຍ້ອນຫຍັງ? ເພາະຄວາມຟຸ້ງຊ່ານເປັນບາບ ບໍ່ແມ່ນບຸນເນາະ. ຫາກສາທະຍາຍ ສວດສາທະຍາຍໄປຢູ່ໃຈນິ່ງ ຈະເຂົ້າໃຈຫຼືບໍ່ເຂົ້າໃຈກໍຕາມ ເປັນບຸນແລ້ວ ຕອນທີ່ຈິດໃຈນິ່ງສະຫງົບຫັ້ນນະ. ແຕ່ຖ້າຫາກເຂົ້າໃຈຄວາມໝາຍຂອງມັນພ້ອມ ອັນນີ້ກະປັນຍາກໍເກີດຂຶ້ນນຳເນາະ, ສຸດຕະມະຍະປັນຍາກໍເກີດຂຶ້ນ. ສະໝຸດ ເດດອຸດົມ ນ້ອມກາບນະມັດສະການພະອາຈານ ສາທຸ ສາທຸ ຈະເລີນພອນ. ມະນີວັນ ເມຂະພອນບະ ຍາດຕິທຳທາງເມືອງປາກລາຍເນາະ. ສາທຸ ຂ້ານ້ອຍຂໍຖາມອາຈານ ພຸດທະວັດຈະນະກັບພະໄຕປິດົກ ເປັນຄຳສອນຂອງພະພຸດທະເຈົ້າທັງສອງ ແຕ່ວ່າມັນຕ່າງກັນແນວໃດ? ສາທຸ. ໂອ້ ບໍ່ຢາກຕອບປານໃດໂຕນີ້ເນາະ. ພຸດທະວັດຈະນະກໍຄືຄຳເວົ້າຂອງພະພຸດທະເຈົ້າ, ສ່ວນພະໄຕປິດົກ ມີທັງຄຳເວົ້າພະພຸດທະເຈົ້າ, ມີທັງຄຳເວົ້າຂອງພະສາວົກ, ມີພະອະລະຫັນທັງຫຼາຍ, ພະສາລີບຸດເປັນຕົ້ນ, ມີທັງຄຳເວົ້າຂອງເທວະດາ, ມີທັງຄຳເວົ້າຂອງພວກລືສີທີ່ເປັນສຸພາສິດຢູ່ຫັ້ນ. ຫາກເວົ້າຕົງໆກໍຄື ພຸດທະພົດ ຄືພຸດທະວະຈະນະນີ້ເປັນຄຳເວົ້າຂອງພະພຸດທະເຈົ້າເທົ່ານັ້ນ. ສ່ວນພະໄຕປິດົກມີການລວບລວມທັງຄຳເວົ້າພະພຸດທະເຈົ້າ, ທັງຄຳເວົ້າຂອງພະອະລະຫັນທັງຫຼາຍ, ທັງຄຳເວົ້າຂອງພວກເທວະດາ, ທັງຄຳເວົ້າຂອງພວກລືສີນັກບວດທັງຫຼາຍ ທີ່ເປັນຄຳເວົ້າທີ່ມີປະໂຫຍດ. ອາດຈະເປັນຄຳຖາມບໍ ຫຼືອາດຈະເປັນຄຳເວົ້າທີ່ປະກອບດ້ວຍປະໂຫຍດບໍ ເພິ່ນກະລວບລວມໄວ້ຫັ້ນເນາະ. ສະນັ້ນ ຕ່າງກັນຢູ່ບ່ອນນີ້ເອງນະ. ອັນນີ້ບໍ່ຂໍເວົ້າລາຍລະອຽດເລິກເຊິ່ງເດີ ບໍ່ຢາກໃຫ້ມີຄວາມເຂົ້າໃຈຜິດກັນເນາະ. ຄຳບູນ ເກດແກ້ວ ກາບນະມັດສະການ ຂ້ານ້ອຍຟັງຈາກເມືອງສຸຂຸມາ. ໂອ້ ຈະເລີນພອນເດີ ຍາດຕິທຳເມືອງສຸຂຸມາ ຂໍໃຫ້ມີຄວາມສຸກເດີ. ນ້ອງແຕງໂມ ນ້ອມກາບນະມັດສະການພະອາຈານ ຂ້ານ້ອຍຟັງທຳຢູ່ຫີນບູນ ສຽງຊັດແຈ້ງດີເດີຂ້ານ້ອຍ. ຈະເລີນພອນເດີ ແມ່ສະຫຼາດ ຍາດຕິທຳເມືອງຫີນບູນ ຍາດຕິທຳວັດປ່າສີດຳດວນເນາະ. ສາຍຍັນ ສິລິສົມບັດ ນ້ອມນະມັດສະການພະອາຈານ ຂ້ານ້ອຍຂໍໂອກາດຖາມ ເຮົາໄປປະຕິບັດທຳ ສະມາທານສິນແປດແລ້ວ ຕົກກາງຄືນມາເຈັບທ້ອງແລ້ວ ເຮົາໄປກິນເຂົ້າ ເຮົາຊິບາບບໍ່? ໄອ້ບາບຫຼືບໍ່ບາບ ມັນບໍ່ໄດ້ຢູ່ທີ່ກິນເຂົ້າ. ເຈດຕະນາບໍ່ດີ ໃຈບໍ່ດີລະບາບ. ຄັນຄວາມໂລບເກີດຂຶ້ນ ຈະກິນເຂົ້າບໍ່ກິນເຂົ້າກະບາບ, ຄວາມໂກດເກີດຂຶ້ນ ກິນເຂົ້າບໍ່ກິນເຂົ້າກະບາບເນາະ. ຫາກວ່າແມ່ອອກສະມາທານສິນແປດ ແລ້ວໄປກິນເຂົ້າແລງ ອານິສົງຂອງສິນແປດກະຫາຍ. ເຂົ້າໃຈຄຳວ່າອານິສົງຫາຍບໍ່? ແທນທີ່ມັນຈະໄດ້ອານິສົງສິນແປດ ມັນກະບໍ່ໄດ້ອານິສົງສິນແປດ ເພາະວ່າເຮົາໄປກິນເຂົ້າຜິດສິນຂໍ້ຫົກຫັ້ນແລ້ວນະ ແບບນີ້ຊື່ໆເນາະ. ຖ້າຫາກວ່າກິນເຂົ້າແລງ ກິນດ້ວຍຄວາມໂລບ ບາບບໍ່? ອ້າວ ກິນດ້ວຍຄວາມໂລບກະບາບ. ແຕ່ຫາກເຮົາໃສ່ໃຈວ່າ ກິນເພື່ອທີ່ຈະເຮັດໃຫ້ເຊົາເຈັບທ້ອງ ອັນນີ້ກະຈະບອກວ່າບາບກະຍັງບໍ່ແມ່ນ. ແຕ່ໃນຂະນະກິນ ຕັນຫາມັນເກີດຂຶ້ນ ອ້າວ ກະບາບໄປ. ແຕ່ຖາມວ່າຜິດສິນແປດລະບາບບໍ່? ອັນນີ້ຍັງບໍ່ຄັນແມ່ນເນາະ ຍັງບໍ່ຄັນແມ່ນເທື່ອ ຍັງບໍ່ຄັນແມ່ນບາບເທື່ອ. ຕ່າງແຕ່ວ່າອານິສົງຂອງສິນແປດມັນບໍ່ເກີດຂຶ້ນຊື່ໆເດີ. ສີກົດ ເພັດພູວົງ ຍາດຕິທຳເມືອງເກົ່າ ຈຳປາສັກເນາະ. ນ້ອມນະມັດສະການພະອາຈານ ສຽງດັງຟັງແຈ້ງດີຂ້ານ້ອຍ. ຈະເລີນພອນ ສາທຸ. ແສງດາວ ນ້ອມນະມັດສະການພະອາຈານ ຂ້ານ້ອຍຟັງຈາກຜາສັງ ເມືອງເຟືອງຂ້ານ້ອຍ. ໂອ້ ຈະເລີນພອນເດີ ຍາດຕິທຳເມືອງເຟືອງ ຂໍໃຫ້ມີຄວາມສຸກເດີ. ສີສະໝຸດ ແກ້ວອະລຸນໄຊເນາະ ໂຍມພໍ່ອອກສີ ຍາດຕິທຳທາງອັດຕະປື. ສາທຸພະອາຈານ ກ່ອນໃສ່ບາດໃນງານບຸນ ສາລະວັດ ເພິ່ນໜ້າຈະຂຽນເປັນສາລະວັດ ແຕ່ຕົກລະໄປ ອາດຕະມາອ່ານໃຫ້ເປັນສາລະວັດເດີ. ສາລະວັດຈະພາກ່າວຖວາຍເຄື່ອງໃສ່ບາດແດ່ສົງ ແລ້ວຈຶ່ງໃສ່ບາດພະ. ຂ້ານ້ອຍຂໍຖາມວ່າ ອາຫານທີ່ພະໄດ້ຈາກການບິນທະບາດທີ່ເຂົາຖວາຍສົງນັ້ນ ຈະເປັນຂອງລວມ ຫຼື ຂອງພະອົງທີ່ບິນທະບາດຂ້ານ້ອຍ? ເພິ່ນກ່າວຖວາຍສົງ ຂອງນັ້ນກໍເປັນຂອງສົງເນາະ. ຫຼັງຈາກທີ່ພະສົງແບ່ງກັນຕາມທຳຕາມວິໄນແລ້ວ ກໍຈະກາຍເປັນຂອງພະອົງນັ້ນໆນະ. ຕອນເພິ່ນກ່າວຖວາຍສົງກໍເປັນຂອງສົງນັ້ນແຫຼະ, ແຕ່ຖ້າຫາກວ່າເພິ່ນມີການແບ່ງກັນຕາມລຳດັບພັນສາ, ແບ່ງກັນຕາມທຳຕາມວິໄນແລ້ວ ຂອງນັ້ນກໍຈະກາຍເປັນຂອງບຸກຄົນໄປເນາະ, ບໍ່ແມ່ນຂອງລວມ. ອອນສີ ຫຼວງພົມມະສອນ ຍາດຕິທຳທາງເມືອງຄຳເກີດ ຫຼັກ 20 ເນາະ, ພົນສີ ນ້ຳກະຕະ ອະນຸໂມທະນາບຸນນຳເດີ, ຂໍໃຫ້ມີຄວາມສຸກຄວາມຈະເລີນ. ຫອມ ຄຳວິໄລ ໂດຍ ຂ້ານ້ອຍກາບພະອາຈານ, ຂ້ານ້ອຍຂໍຖາມແດ່, ມີພະອົງໜຶ່ງເພິ່ນຮ້ອນຫຼາຍ ລະເອົາຜ້າຄຸມໃຫ້ແມ່ອອກຈັບ ໃຫ້ແມ່ອອກຜູ້ນັ້ນຊິມີບາບບໍ່ພະອາຈານ? ເປັນອີ່ຫຍັງນໍບາດນີ້? ຂໍຖາມແດ່ ພະອົງໜຶ່ງເພິ່ນຮ້ອນຫຼາຍ, ພະຮ້ອນຫຼືແມ່ອອກຮ້ອນ? ສົມມຸດແມ່ອອກຮ້ອນເນາະ, ເອົາຜ້າຄຸມໃຫ້ແມ່ອອກຈັບ ໃຫ້ແມ່ອອກຜູ້ນັ້ນຊິມີບາບບໍ່ອາຈານ? ກໍເບິ່ງເຈດຕະນາຂອງເພິ່ນ, ບາບບຸນຢູ່ທີ່ເຈດຕະນາ. ຫາກເພິ່ນເຈດຕະນາບໍ່ດີ ກໍແນ່ນອນແຫຼະ ກໍບາບ. ຄັນເຈດຕະນາດີ ມັນກໍບໍ່ເປັນບາບ. ແຕ່ວ່າມີໂອກາດເປັນອາບັດບໍ່? ອັນນີ້ກໍຕ້ອງເວົ້າເລື່ອງອາບັດ. ຖ້າຫາກວ່າ ອັນພະນີ້ນະ ໃຫ້ຂອງແກ່ຍາດໂຍມ ອັນນີ້ກໍເປັນອາບັດໄດ້. ແຄ່ໃຫ້ຈັບຊື່ໆ ບໍ່ໄດ້ມີຄວາມຄິດກຳໜັດອີ່ຫຍັງ ອັນນີ້ກໍຍັງບໍ່ຄັນເວົ້າເຖິງອາບັດໄດ້ເທື່ອເນາະ. ຄັນບໍ່ເຂົ້າໃຈຄຳຖາມຂໍ້ໃດກໍສາມາດຖາມເຂົ້າມາໃໝ່ໄດ້ເດີ້. ບຸນເພັງ ບຸນເພັງ ຫຼື ບຸນແພງເນາະ? ທະນະວະດີ ນ້ອມກາບສາທຸອະນຸໂມທະນາບຸນນຳເດີ້ຂ້ານ້ອຍ ຈະເລີນພອນ. ທອງໃບ ສີວິໄລ ແມ່ຂາວທອງໃບ ຍາດຕິທຳເມືອງປາກລາຍ ນ້ອມນະມັດສະການພະອາຈານ ແມ່ຕູ້ກຳລັງຟັງຢູ່ໃນຂະນະນີ້ ຈະເລີນພອນ ສາທຸເດີ້ ຂໍໃຫ້ມີຄວາມສຸກ. ຕຸດຕູແກ້ວ ວຽງໄຊ ບ້ານຊອກໃກ້ບ້ານດົງຄຳຫຼວງ ທາງສະຫວັນນະເຂດຂ້ານ້ອຍ. ອໍ ບ້ານຊອກດົງຄຳຫຼວງ ສະຫວັນນະເຂດ. ອໍ ໃກ້ໆກັບບ່ອນທີ່ອາຈານໄປພັກຕອນຍ່າງຈາລິກທຸດົງມາເນາະ. ອໍ ສາທຸ ສາທຸເດີ້ ມີໂອກາດກໍຄ່ອຍວ່າກັນເນາະ. ຄຳໃຕ້ ວົງພະຈັນ ນ້ອມກາບອະນຸໂມທະນານຳພະອາຈານເດີ້ຂ້ານ້ອຍ ຈະເລີນພອນ ສາທຸ. ໂຍມແມ່ແຈນ ລາຊະສົມບັດ ຍາດຕິທຳທາງອາເມລິກາ ກາບນະມັດສະການພະອາຈານຂ້ານ້ອຍ ສາທຸ. ບຸນຈາດ ໄຊຍະລາດ ສາທຸ ຮັບຟັງຈາກພະອາຈານ ຢູ່ໄຊຍະບູລີ ແຈ່ມແຈ້ງຫຼາຍຂ້ານ້ອຍ ສາທຸ ສາທຸ. ພໍ່ສູທ່າແຂກ ກາບນະມັດສະການພະອາຈານ ສາທຸເດີ້ ອະນຸໂມທະນາບຸນນຳຍາດຕິທຳທຸກຄົນທຸກທ່ານ. ບົວທອງ ສຸວັນນະກຸມມານ ສາທຸ ອະນຸໂມທະນາບຸນນຳອາຈານທີ່ອະທິບາຍທຳມະ ຍາດໂຍມໄດ້ຟັງແລ້ວເຂົ້າໃຈແຈ່ມແຈ້ງຂຶ້ນ ຈະເລີນພອນ ສາທຸ. ມາເບິ່ງຄຳຖາມອີກຄຳຖາມໜຶ່ງເນາະ. ພະອາຈານ ຂ້ານ້ອຍຂໍຖາມແດ່ ພວກທີ່ກິນເຫຼົ້າຊຸມແຊວແລ້ວເປີດເພງເນືອງນັນ ສ້າງຄວາມເດືອດຮ້ອນໃຫ້ແກ່ເຮືອນອ້ອມຂ້າງ ຈົນເຂົາເຈົ້າບໍ່ໄດ້ຫຼັບໄດ້ນອນ ພໍ່ແມ່ບອກກໍບໍ່ຟັງ ບຸກຄົນນັ້ນຈະພໍ້ກຳຫຍັງແດ່? ໂອ້ໂຫ ກິນເຫຼົ້າຊຸມແຊວນອງນັນຈະພໍ້ກຳຫຍັງແດ່? ໄອ້ກຳມັນນະ ເຂົາເຈົ້າເຮັດແລ້ວ ຫາກດື່ມນ້ຳເມົາກໍຜິດສິນຂໍ້ດື່ມນ້ຳເມົາໄປເນາະ. ຫາກໃນຂະນະນັ້ນພາກັນຟ້ອນກັນເຕັ້ນດ້ວຍຄວາມມົວເມົາ ດ້ວຍຄວາມມ່ວນຊື່ນ ຕັນຫາຄວາມໂລບກໍເປັນກຳໄປແລ້ວ. ຫາກມີເຈດຕະນາລົບກວນໃຫ້ຄົນອື່ນນອນບໍ່ຫຼັບ ຢາກໃຫ້ຄົນອື່ນທຸກໃຈ ກະມີໂທດຂໍ້ນັ້ນໄປອີກເນາະ. ພໍ່ແມ່ບອກບໍ່ຟັງ ພໍ່ແມ່ບອກກ່າວຕັກເຕືອນຮ້າຍເພິ່ນ ກໍມີໂທດຄວາມໂກດນັ້ນອີກ. ຫົວດື້ກໍມີໂທດຂໍ້ນັ້ນໄປ. ໂທດຫຼາຍຢູ່ດອກເນາະ ໂທດຫຼາຍຢູ່ນະ. ອັນນີ້ກໍເວົ້າໃຫ້ຟັງແບບນີ້ເດີ້. ຢ່າຄຽດເດີ້ລະ ຜູ້ກິນກໍໄດ້ ເວົ້າຕາມຄວາມເປັນຈິງໃຫ້ຊື່ໆເດ້. ເບິ່ງຄຳຖາມໃໝ່ ອາຈານແຊມ ຂໍອະນຸຍາດຖາມແດ່ ຕອບຂ້ານ້ອຍແດ່ເດີ້ ສາທຸ. ຖ້າເຮົາເປັນຄາລະວາດຍາດໂຍມ ຫຼີກລ່ຽງການເຮັດຜິດສິນໄດ້ຍາກ ຕ້ອງມີການຄ້າເພື່ອລ້ຽງຊີບ ຕ້ອງມີການເຮັດບາງຢ່າງອາດບໍ່ຄ່ອຍຖືກສິນຖືກທຳ ເຮົາຊິເຮັດແນວໃດເພື່ອເປັນແນວທາງຈະເລີນໃນທາງໂລກຂ້ານ້ອຍ? ເມື່ອກີ້ນີ້ອາຈານໄດ້ເທດໃຫ້ຟັງໄປແລ້ວເນາະ ໄດ້ຕອບໄປແດ່ລະ. ບຸນນີ້ມີຫຼາຍປະເພດເນາະ ບຸນນີ້ມີຫຼາຍປະເພດ. ຫາກເຮົາຍັງຮັກສາສິນບໍ່ໄດ້ສົມບູນເທື່ອ ເຮົາກໍໃຫ້ທານໄປນະ ແຜ່ເມດຕາ ປາດຖະໜາດີຕໍ່ຄົນອື່ນເລື້ອຍໆ ເຫັນຄົນອື່ນຕົກທຸກໄດ້ຍາກກໍມີຄວາມກະລຸນາ ຢາກຊ່ອຍເຫຼືອເຂົາເລື້ອຍໆ. ບາງເທື່ອເຫັນຄົນອື່ນໄດ້ດີມີສຸກກໍຊື່ນຊົມຍິນດີກັບເຂົາເລື້ອຍໆ. ຢ່າງເຊັ່ນ ມັກເບິ່ງລົມຫາຍໃຈ ຄິດແຕ່ແນວດີໆ ເປັນຕົ້ນ ກໍເປັນບຸນທັງໝົດເລີຍເນາະ ກໍເປັນບຸນທັງໝົດ. ເຖິງສິນຫ້າເຮົາຍັງບໍ່ສົມບູນ ຍາດໂຍມກໍຮັກສາໄດ້ຈັກຂໍ້ກໍຕ້ອງຮັກສາ. ເອົາແຫຼະ ຂໍ້ທີໜຶ່ງມັນຍັງຮັກສາຍາກ ກໍພະຍາຍາມຮັກສາສີ່ຂໍ້ທີ່ເຫຼືອ. ບາງຄົນນີ້ຂໍ້ທີໜຶ່ງຮັກສາໄດ້ ຂໍ້ຫ້າຮັກສາບໍ່ໄດ້ ກໍພະຍາຍາມຮັກສາສີ່ຂໍ້ທີ່ເຫຼືອ. ເຖິງໄດ້ສາມຂໍ້ກໍຕ້ອງຮັກສາສາມຂໍ້ ໄດ້ຂໍ້ດຽວກໍຕ້ອງຮັກສາຂໍ້ດຽວເນາະ ໄດ້ເທົ່າໃດຂໍ້ກໍຮັກສາເທົ່ານັ້ນ. ສົມມຸດວ່າຕອນສວຍນີ້ມັກເຮັດຜິດ ຕອນແລງກໍຄວນຮັກສາສິນ. ຄັນຕອນແລງມັກເຮັດຜິດສິນ ຕອນກາງເວັນຕອນເຊົ້າກໍຄວນຮັກສາສິນ. ໄດ້ຊ່ວງເວລາໃດເວລາໜຶ່ງກໍຄວນພະຍາຍາມເຮັດນະ ຄວນພະຍາຍາມເຮັດ. ອາດຕະມາເວົ້າແລ້ວເມື່ອກີ້ນີ້ວ່າ ທຳຂອງຜູ້ຢູ່ຄອງເຮືອນສີ່ປະການແມ່ນບໍ່? ມັກຟັງທຳດ້ວຍດີໃຫ້ໄດ້ປັນຍາ, ຂະຫຍັນໝັ່ນພຽນ ບໍ່ກຽດຄ້ານ ບໍ່ທອດທຸລະ, ເປັນຄົນມີສັດຈະ, ເວົ້າແຕ່ຄວາມຈິງ, ເຮັດຕາມຄຳເວົ້າ, ຍິນດີໃນການແບ່ງປັນໃຫ້ທານ. ພະພຸດທະເຈົ້າກໍບອກວ່າ ຍັດເສເຕ ຈະຕຸໂລ ທຳມາ ສັດທັດສະ ຄາລະເມທິໂນ ສັດຈັງ ທຳໂມ ທິດຖິຈາໂຄ ສະເວເປດຈະ ນະໂສຈະຕິ. ຜູ້ມີສັດຈະ ມີປັນຍາ ມີຄວາມຂະຫຍັນໝັ່ນພຽນ ບໍ່ກຽດຄ້ານ ຍິນດີໃນການໃຫ້ປັນ ມີສີ່ຢ່າງ ລະໂລກນີ້ໄປແລ້ວຈະບໍ່ເສົ້າໂສກ. ຕອນນີ້ເຖິງເຮົາຍັງຮັກສາສິນບໍ່ສົມບູນ, ແຕ່ກຸສົນຢ່າງອື່ນ, ການຮັກສາສັດຈະ, ການແບ່ງປັນໃຫ້ທານ, ຄວາມຂະຫຍັນໝັ່ນພຽນບໍ່ກຽດຄ້ານ, ການໝັ່ນຟັງທຳໃຫ້ເກີດສະຕິປັນຍາ, ກໍຄວນເຮັດຢູ່ເລື້ອຍໆ, ເຮັດຢູ່ເນືອງໆເນາະ. ອັນຊັ້ນເນາະ, ອັນໃດຍັງເຮັດບໍ່ໄດ້ກໍຢ່າມັນ, ອັນໃດທີ່ເຮັດໄດ້ຕ້ອງເຮັດນະ. ເຮົາຈະໄປໂຟກັສແຄ່ວ່າ ໂອ້ຍ ຂ້ອຍເຮັດອັນນີ້ບໍ່ໄດ້, ຂ້ອຍເຮັດອັນນີ້ບໍ່ໄດ້ ແລ້ວຂ້ອຍຈະບໍ່ເຮັດກຸສົນຢ່າງອື່ນເລີຍ, ບໍ່ແມ່ນ. ອັນນີ້ຍັງບໍ່ໄດ້ກໍຕ້ອງເຮັດແນວອື່ນນະ. ອັນນີ້ກະເວົ້າວ່າແບບນີ້ເດີ ຍາດຕິທຳເດີ, ເວົ້າວ່າແບບນີ້. ຊື່ຫຍັງເນາະນີ້? ເຈົ້າສຸລິນທອນບໍ? ຂໍໂອກາດພະອາຈານເດີ, ຂ້ານ້ອຍຢາກຖາມວ່າ ການສະຫຼະຜ້າສັງຄາຕິທີ່ບໍ່ເປັນນິດສັກຄີ ຄວນສະຫຼະຈັ່ງໃດຂ້ານ້ອຍ? ຜ້າບໍ່ເປັນນິດສັກຄີ ສະຫຼະຈັ່ງໃດ? ສະຫຼະຖິ້ມອອກໄປແບບໃດກໍໄດ້ໝົດ, ຂໍແຄ່ເຮັດໃຫ້ບໍ່ເປັນຂອງເຮົາ ກໍຖືວ່າເປັນການສະຫຼະແລ້ວເນາະ. ໃຫ້ສາມະເນນໄປບໍ? ໃຫ້ຄູບາອາຈານອົງອື່ນໄປບໍ? ສະຫຼະໃຫ້ອອກຕົນຍາດໂຍມໄປ ຫຼື ສະຫຼະຖິ້ມໂດຍການບໍ່ເອົາແລ້ວ ເອີ້ນວ່າສະຫຼະໄດ້ທັງໝົດເລີຍ. ຄັນຜ້າບໍ່ເປັນນິດສັກຄີ, ຄັນຜ້າເປັນນິດສັກຄີ ສົມມຸດວ່າຢູ່ລ່ວງລາຕີ ຢາກໄດ້ຄືນຢູ່, ອັນນີ້ກໍຕ້ອງສະຫຼະທ່າມກາງສົງຄະນະ ແລະ ບຸກຄົນຕາມວິໄນກຳເນາະ. ອັນນີ້ຕອບໃຫ້ແບບນີ້ເດີ, ຄັນຍັງບໍ່ເຂົ້າໃຈກໍສາມາດຖາມເຂົ້າມາອີກໄດ້ເນາະ. ມ້າລາຍຕົວນ້ອຍ, ສາທຸ ອະນຸໂມທະນາບຸນນຳພະອາຈານເດີຂ້ານ້ອຍ ທີ່ເມດຕາຕອບໃຫ້. ຂ້ານ້ອຍຂໍຖາມອີກຄຳຖາມໜຶ່ງ, ສາມະເນນຕ້ອງໃຊ້ຜ້ານິສີທະນະບໍ່ຂ້ານ້ອຍ? ສາມະເນນກໍຄວນໃຊ້ຜ້ານິສີທະນະເດີ. ເພື່ອຫຍັງລະ? ເພື່ອຮັກສາເສນາສະນະສົງ. ເວລາເຮົານັ່ງ ເຫື່ອໄຄເຮົາກໍຈະບໍ່ໄດ້ເປື້ອນເສນາສະນະສົງ, ເວລາເຮົານອນກໍຈະບໍ່ໄດ້ເປື້ອນເສນາສະນະສົງ ຄວນໃຊ້ເນາະ. ຜ້າເຮົາກໍຈະບໍ່ເປື້ອນ, ຜ້າເຮົາກໍຈະບໍ່ຂາດໄວ. ສາມະເນນກໍຕ້ອງໃຊ້ຜ້ານິສີທະນະຄືກັນເນາະ. ທ້າວພັນສາ ໄຊຍະວົງສາ, ຂ້ານ້ອຍຂໍນ້ອມກາບສາທຸອະນຸໂມທະນາມິ, ຈະເລີນພອນ. ແມ່ອອກແອນນີ້ ສະກາຍ, ນະມັດສະການ, ຂ້ານ້ອຍຂໍໂອກາດຖາມ, ບຸກຄົນທີ່ພົ້ນທຸກແລ້ວມີລັກສະນະແບບໃດ ແລ້ວເພິ່ນດຳເນີນຊີວິດແບບໃດໃນໂລກນີ້ຂ້ານ້ອຍ? ໂອ້ ຄົນທີ່ພົ້ນທຸກແລ້ວ ໜ້າຈະໝາຍເຖິງພະອະລະຫັນເນາະ. ຄົນທີ່ພົ້ນທຸກແລ້ວໂດຍເດັດຂາດກໍຄືພະອະລະຫັນ. ເພິ່ນດຳເນີນຊີວິດແບບໃດລະ? ກໍຄືຄົນເຮົາປົກກະຕິນີ້ແຫຼະ. ກິນເຂົ້າກິນນ້ຳຄືກັນ, ພັກຜ່ອນຫຼັບນອນຄືກັນ, ຕ່າງແຕ່ວ່າເພິ່ນຈະບໍ່ຍຶດຖືໃນສິ່ງໃດໆແລ້ວ, ບໍ່ຍຶດຖືວ່າເປັນເຮົາ ວ່າເປັນຂອງເຮົາ. ເຖິງຈະໄດ້ມາ ເພິ່ນກະບໍ່ຫຼົງ ບໍ່ມົວເມົາ, ເຖິງຈະສູນເສຍໄປ ເພິ່ນກະບໍ່ເສຍອົກເສຍໃຈອີ່ຫຍັງແລ້ວນະ. ເພິ່ນເຫັນທຸກສິ່ງທຸກຢ່າງເປັນຂອງບໍ່ທ່ຽງ, ເຫັນທຸກສິ່ງທຸກຢ່າງບໍ່ແມ່ນຂອງທີ່ຈະຍຶດຖືຫວງແຫນອີ່ຫຍັງທັງນັ້ນແຫຼະ. ເພິ່ນຈະໃຊ້ຊີວິດແບບສະບາຍ, ບໍ່ມີທຸກ, ບໍ່ເດືອດ, ບໍ່ຮ້ອນ, ແລ້ວກໍຈະບໍ່ມັກຄຸກຄີເນາະ. ອັນນີ້ການໃຊ້ຊີວິດຂອງເພິ່ນ. ເຮົາຈະຮູ້ໄດ້ແນວໃດລະ? ອັນນີ້ເຮົາຮູ້ໄດ້ຍາກ. ຕ້ອງຄົນທີ່ມີຄຸນນະທຳສະເໝີເໝືອນກັນ ຫຼື ຍິ່ງກວ່າຫັ້ນຈຶ່ງຈະຮູ້ໄດ້. ເຮົານີ້ໄດ້ແຕ່ເດົາ, ໄດ້ແຕ່ສັນນິຖານເນາະ. ຄັນຍັງບໍ່ເຂົ້າໃຈກໍຖາມໄປອີກເທື່ອໜຶ່ງເດີ ແມ່ອອກແອນນີ້ເດີ. ຄິມແກ້ວໄມຕີ, ສາທຸ, ຂ້ານ້ອຍຂໍອະນຸຍາດເດີ ຂ້ານ້ອຍ. ມີຜູ້ໜຶ່ງລາວຝາກຖາມວ່າ ຖ້າມີພະນັ່ງສະມາທິຢູ່ໃນປ່າແລ້ວ ມີນາຍພານແລ່ນໄລ່ສັດ ແລ້ວສັດແລ່ນມາທາງນີ້ ແລ້ວພານຖາມພະຮູບນັ້ນ ເຫັນສັດຢູ່ນີ້ບໍ່? ພະຄວນຕອບແນວໃດຂ້ານ້ອຍ? ຖ້າບອກສັດຊິຕາຍ ຫຼືພະຊິຕົວະກະຜິດສິນ? ຕອບຂ້ານ້ອຍແດ່ ສາທຸ. ຖາມແນວຕອບຍາກເນາະ. ຄັນບໍ່ຕອບໄດ້ກະດີ, ບໍ່ຕອບກະບໍ່ຜິດສິນ ແລະກະສັດບໍ່ຕາຍ. ອັນນີ້ເວົ້າເລື່ອງລາວສູ່ຟັງ ແຕ່ແລ້ວຈະເອົາໄປປະພຶດຫຼືບໍ່ອີກເລື່ອງໜຶ່ງ. ມີພະອົງໜຶ່ງ ເພິ່ນກໍໄປປະຕິບັດທຳຢູ່ໃນປ່າ ເພິ່ນກໍເດີນຈົງກົມຢູ່. ສະໄໝນັ້ນມີໂຈນນີ້ນະ ໄປປຸ້ນຊາວບ້ານ. ເມື່ອປຸ້ນຊາວບ້ານແລ້ວກະ ຊາວບ້ານລວມໂຕກັນໄລ່ຈັບໂຈນ. ໂຈນກໍແລ່ນໜີເນາະ ແລ່ນໜີມາ ເຈົ້າໜ້າທີ່ກໍນຳ ຊາວບ້ານກໍນຳ ໂຈນກໍແລ່ນໜີມາທາງພະ ມາເຈີພະຢູ່ກາງປ່າ ກໍບອກກັບພະວ່າ ທ່ານອາຈານ ອາຈານຢ່າບອກເດີວ່າຂ້ານ້ອຍແລ່ນມາທາງນີ້ ວ່າຊັ້ນ. ພະເພິ່ນກໍບໍ່ຮູ້ຊິເຮັດຈັ່ງໃດ. ໄດ້ໆ ອາດຕະມາຈະບໍ່ບອກ. ເພິ່ນກໍເລີຍຍ້າຍບ່ອນ ຍ້າຍບ່ອນຈາກເພິ່ນເດີນຈົງກົມ ຍ້າຍໄປຢູ່ບ່ອນອື່ນ. ຊາວບ້ານກໍມາຮອດ ພໍຊາວບ້ານມາຮອດກໍຖາມວ່າ ທ່ານອາຈານ ທ່ານອາຈານເຫັນໂຈນຜູ້ໜຶ່ງແລ່ນມາທາງນີ້ບໍ່ຂ້ານ້ອຍ? ພະອົງນັ້ນກໍເລີຍບອກວ່າ ໂຍມ ອາດຕະມາຢືນຢູ່ນີ້ນີ້ບໍ່ເຫັນໃດ໋ ອາດຕະມາຢືນຢູ່ໝ່ອງນີ້ນີ້ບໍ່ເຫັນ ວ່າຊັ້ນ. ຖາມວ່າເພິ່ນຕົວະບໍ່? ຕອນເພິ່ນຢືນຢູ່ບ່ອນເພິ່ນຢືນຕອບຍາດໂຍມຄົນນັ້ນນະ ເພິ່ນບໍ່ເຫັນແທ້. ເພິ່ນເຫັນຕອນໃດລະ? ເຫັນຕອນທີ່ເພິ່ນຢູ່ບ່ອນເພິ່ນຍ່າງຈົງກົມພຸ້ນ. ເພິ່ນກໍເລີຍຫາອຸບາຍແບບນີ້ເອົາ ເພື່ອຮັກສາທັງສອງຝ່າຍເນາະ ບໍ່ໃຫ້ໂຈນຖືກຂ້າ ບໍ່ໃຫ້ຊາວບ້ານມີໂທດເພາະການຂ້າ. ອັນນີ້ອາດຕະມາກະຈະບໍ່ຕອບໃຫ້ ມີແຕ່ນຳເລື່ອງລາວມາເວົ້າສູ່ຟັງເນາະ. ອັນນີ້ໃຫ້ໄປພິຈາລະນາເອງເດີ ໃຫ້ພິຈາລະນາເອງ. ບຶງຫຼວງຊົມພູ ນ້ອມກາບນະມັດສະການພະອາຈານ ສຽງແຈ້ງດີຂະນ້ອຍ ສາທຸເດີ ຍາດໂຍມທາງຫຼັກ 20 ເມືອງຄຳເກີດເນາະ ຂໍໃຫ້ມີຄວາມສຸກຄວາມຈະເລີນເດີ. ແປ້ງ ແປ້ງຍົງ ນ້ອມກາບນະມັດສະການ ອະນຸໂມທະນາ ສາທຸເຈົ້າຂ້າ ສາທຸ. ບີ ແສງສະຫວ່າງ ແສງສະຫວ່າງເນາະ ນະມັດສະການພະອາຈານ ຂ້ານ້ອຍຂໍໂອກາດຖາມແດ່ ຄືພວກເປດມີຈັກຂັນຂ້ານ້ອຍ? ອັນນີ້ຕອບລວມໆໃຫ້ເລີຍເດີ. ສັດນີ້ມີຢູ່ສາມປະເພດ ຈື່ນຳກັນເນາະ. ສັດທີ່ມີຫ້າຂັນ, ມີສີ່ຂັນ ແລະ ມີຂັນດຽວ. ເອົາສັດທີ່ມີຂັນດຽວກ່ອນ. ສັດທີ່ມີຂັນດຽວນີ້ແມ່ນໃຜລະ? ອະສັນຍີສັດຕະພົມ ມີແຕ່ຮູບ. ເວທະນາ ສັນຍາ ສັງຂານ ວິນຍານ ເພິ່ນດັບໄປ 500 ມະຫາກັບ ຈັ່ງຄ່ອຍເກີດຂຶ້ນມາອີກ. ອັນນີ້ເອີ້ນວ່າສັດມີຂັນດຽວ. ພວກອະສັນຍີສັດຕະພົມເປັນພົມພວກໜຶ່ງ. ພວກມີຂັນສີ່ບາດນີ້ ຂັນສີ່ຄືຫຍັງ? ເວທະນາ ສັນຍາ ສັງຂານ ແລະ ວິນຍານ ບໍ່ມີຮູບ ໄດ້ແກ່ພວກອະຮູບພົມ ຊັ້ນອາກາສານັນຈາຍະຕະນະ, ວິນຍານັນຈາຍະຕະນະ, ອາກິນຈັນຍາຍະຕະນະ ແລະ ເນວະສັນຍານາສັນຍາຍະຕະນະພົມ. ທີ່ເຫຼືອພວກມີຂັນຫ້າ. ແມ່ນຜູ້ໃດໄດ້ມີຂັນຫ້າ? ສັດນະລົກກໍມີຂັນຫ້າ, ສັດເດຍລະສານກໍມີຂັນຫ້າ, ເປດ ອະສຸລະກາຍກໍມີຂັນຫ້າ, ມະນຸດກໍມີຂັນຫ້າ, ເທວະດາຊັ້ນຈາຕຸມ, ດາວະດຶງ, ຍາມາ, ດຸສິດ, ນິມມານະລະດີ, ປະລະນິມມິຕະວາສະວັດດີ ກໍມີຂັນຫ້າ. ພວກພົມຊັ້ນພົມມະປະລິສັດຊາ, ພົມມະປະໂລຫິຕາ, ມະຫາພົມມາ, ປະລິດຕະພາ, ອັບປະມານະພາ, ອາພັດສະລາ, ປະລິດຕະສຸພາ, ອັບປະມານະສຸພາ, ສຸພະກິນຫາ, ເວຫັບພະລາ, ອະວິຫາ, ອາດຕະປາ, ສຸທັດສາ, ສຸທັດສີ, ອາກະນິດຖາພົບ ມີຂັນຫ້າໝົດເລີຍພວກນີ້ເນາະ. ສະຫຼຸບຄື ມີຂັນດຽວ ພວກອະສັນຍີສັດຕະພົມ, ມີຂັນສີ່ ອະຮູບພົມສີ່ຊັ້ນ, ທີ່ເຫຼືອຈາກນີ້ມີຂັນຫ້າເນາະ. ຄັນບໍ່ເຂົ້າໃຈກໍຄ່ອຍຖາມມາໃໝ່ເດີ້, ກະພະຍາຍາມຕອບໃຫ້ເຂົ້າໃຈແລ້ວເດ້. ສິງຫາ ສີເຣນ ຂໍອະໄພເດີ້ ຄັນອ່ານບໍ່ຖືກເດີ້. ຂໍໂອກາດທ່ານພະອາຈານແດ່ຂ້ານ້ອຍ. ເປັນຄົນມັກເຈັບປ່ວຍ. ມີຄົນເຄີຍບອກວ່າອາດເຄີຍບຽດບຽນສັດອື່ນ. ຕອນນີ້ກໍຍັງເຈັບຢູ່ຂ້ານ້ອຍ. ຢາກຮູ້ວິທີແກ້ໄຂແດ່ຂ້ານ້ອຍ. ໂອ້ ອັນນີ້ຕອບຍາກ ອັນນີ້ເນາະ. ເລື່ອງຄວາມເຈັບປ່ວຍແທ້ໆນີ້ຄວນປຶກສາໝໍນະ. ແຕ່ອາດຕະມາໃນຖານະຄົນທີ່ພະຍາຍາມສຶກສາທຳມະ ກໍຈະເວົ້າເລື່ອງກ່ຽວກັບທຳມະໃຫ້ຟັງເທົ່ານັ້ນເນາະ. ການເຈັບປ່ວຍນີ້ນະ ບາງຄົນແກ້ໄຂໄດ້ ບາງຄົນແກ້ໄຂບໍ່ໄດ້. ເຫດເກີດຂຶ້ນຂອງໂລກ ຂອງຄວາມເຈັບປ່ວຍມີຫຼາຍປະການ. ໂລກບາງຢ່າງເກີດຈາກກຳ ອັນນີ້ນີ້ນະ ຮັກສາຍາກ ບາງເທື່ອຮັກສາບໍ່ໄດ້ເລີຍ ໂລກເກີດຈາກກຳ. ໂລກບາງຢ່າງເກີດຈາກຈິດ ຄິດບໍ່ດີ ເປັນຄົນມັກຄິດຫຼາຍ ເປັນຄົນມັກເກັບກົດ ຈິດໃຈບໍ່ຄ່ອຍດີ ເປັນໂລກໄພໄຂ້ເຈັບ ເປັນມະເຮັງ ເປັນຄວາມດັນ ເປັນຕົ້ນ. ປັບຄວາມຄິດ ປັບທັດສະນະຄະຕິ ໂລກກໍຫາຍ. ໂລກບາງຢ່າງເກີດຈາກອາຫານ ກິນອາຫານແລ້ວກໍເປັນກະເພາະແດ່ ເປັນຄວາມດັນແດ່ ເປັນເບົາຫວານ ເປັນມະເຮັງແດ່ ອັນນີ້ກໍປັບອາຫານແລ້ວກໍຫາຍນະ. ໂລກບາງຢ່າງເກີດຈາກອຸຕຸ ຢູ່ບ່ອນປຽກຊື້ນເກີນໄປກະບໍ່ສະບາຍ ຢູ່ບ່ອນຮ້ອນເກີນໄປກະບໍ່ສະບາຍ ຢູ່ບ່ອນໜາວເກີນໄປກະບໍ່ສະບາຍ ບາງຄົນ. ອັນນີ້ກະເລືອກອາກາດທີ່ເໝາະສົມ ໂລກກະຫາຍ. ໂລກບາງຢ່າງເກີດຈາກເສມຫະ ບາດນີ້ເກີດຈາກເສມຫະ. ໂລກບາງຢ່າງເກີດຈາກບີຊ້ານ ໂລກບາງຢ່າງເກີດຈາກລົມປັ່ນປ່ວນ. ໂລກບາງຢ່າງເກີດຈາກສາມຢ່າງນີ້ປະສົມກັນ. ໄອ້ພວກນີ້ກະພະຍາຍາມປັບສິ່ງເຫຼົ່ານັ້ນກະຫາຍເນາະ. ໂລກບາງຢ່າງເກີດຈາກການບໍລິຫານອິລິຍາບົດບໍ່ດີ, ນັ່ງດົນເກີນໄປບໍ, ຢືນດົນເກີນໄປບໍ, ຍ່າງດົນເກີນໄປບໍ, ນອນດົນເກີນໄປບໍ. ອັນນີ້ເປັນທຳມະຊາດຂອງການທີ່ຈະເຮັດໂລກໄພໃຫ້ເກີດຂຶ້ນ. ເພາະສະນັ້ນນີ້ ຄັນໂລກເກີດຈາກກຳນີ້ ຈັ່ງໃດກໍຮັກສາບໍ່ໄດ້ ນອກຈາກກຳມັນສິ້ນສຸດ ຫຼືກຳຫຼຸດອານຸພາບມັນລົງ ມັນຈັ່ງຄ່ອຍອັນນັ້ນໄດ້ເນາະ. ສະນັ້ນວິທີການບໍ່ຢາກເຈັບເປັນເອັນນວນເລື່ອງກ່ຽວກັບກຳນີ້ ໜຶ່ງ ພະຍາຍາມທຳຄວາມສະອາດວັດວາອາຮາມ, ປັດກວາດເຊັດຖູສາລາວິຫານ, ລ້າງຫ້ອງນ້ຳ, ພະຍາຍາມໃຫ້ຢາເປັນທານເລື້ອຍໆ, ໃຫ້ຢາເປັນທານເນາະ ແລະກະລົດຄວາມໂກດລົງແດ່, ລົດຄວາມຄິດລົບລົງແດ່, ມັນຍັງຈະພໍແກ້ໄຂໄດ້. ແຕ່ບໍ່ໄດ້ໝາຍຄວາມວ່າເຮັດແບບນີ້ແລ້ວມັນຈະສິ້ນສຸດໄດ໋. ເຫັນບໍ່ລະ ພະບາງອົງໃນສະໄໝພຸດທະການ ຂະໜາດເປັນພະອະລະຫັນແລ້ວກໍຍັງປ່ວຍຈົນຮອດເວລາຕາຍ. ແມ້ແຕ່ພະສຳມາສຳພຸດທະເຈົ້າກໍປ່ວຍຮອດມື້ຕາຍ. ເປັນຫຍັງພະອົງຄືບໍ່ແກ້ໄຂແດ່ໂລກໄພໄຂ້ເຈັບຂອງພະອົງ? ມັນແກ້ໄຂບໍ່ໄດ້ເນາະ, ມັນແກ້ໄຂບໍ່ໄດ້. ໂລກບາງຢ່າງເກີດຈາກກຳ, ໂລກບາງຢ່າງເກີດຈາກການບໍລິຫານຮ່າງກາຍບໍ່ເໝາະສົມ, ບໍ່ດຸ່ນດ່ຽງ, ມັນກໍເລີຍເກີດຂຶ້ນເນາະ. ອາດຕະມາກໍບອກຕາມຕົງເລີຍວ່າ ອາດຕະມານີ້ບໍ່ໄດ້ແມ່ນໝໍ. ເລື່ອງໂລກໄພໄຂ້ເຈັບກໍເວົ້າໄດ້ແຕ່ກ່ຽວກັບທຳມະ, ສ່ວນທີ່ມັນເປັນເຫດເກີດຂຶ້ນຂອງໂລກໄພໄຂ້ເຈັບນະ, ເຮົາກໍໄປປັບເອົາໃນສ່ວນນັ້ນເນາະ. ແຕ່ວ່າເຖິງເຮົາຈະບໍ່ສະບາຍເຈັບປ່ວຍປານໃດກໍຕາມ, ເຈັບກາຍມັນບໍ່ໄປອະບາຍ ທຸກຄະຕິ ວິນິບາດ ນະລົກ. ແຕ່ຄັນວ່າໃຈປ່ວຍຂຶ້ນມາ, ອັນນີ້ເຖິງຮ່າງກາຍແຂງແຮງ ແຕ່ໃຈປ່ວຍຈະເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກໄດ້. ໃຫ້ເຮົາມາດູແລໃຈ. ເມື່ອຮ່າງກາຍເຮົາບໍ່ສາມາດບັງຄັບບັນຊາອີ່ຫຍັງມັນໄດ້, ເຮົາກໍຕ້ອງພະຍາຍາມມາດູແລໃຈຂອງເຮົາ, ຢ່າໃຫ້ໃຈເສຍຫາຍ. ມັນເຈັບມັນປ່ວຍກໍພະຍາຍາມເຂົ້າໃຈມັນ, ມັນເປັນທຳມະຊາດແບບນີ້ແຫຼະ. ຕອນເຮົາເຈັບເຮົາປ່ວຍກໍເປັນແບບນີ້, ຕອນຄົນອື່ນເຈັບຄົນອື່ນປ່ວຍກໍເປັນແບບນີ້ຄືກັນເນາະ. ອະນຸໂມທະນາບຸນນຳເດີທຸກຄົນທຸກທ່ານເນາະ. ມື້ນີ້ໃຊ້ເວລາມາດົນເຕີບແລ້ວເນາະ, ຊົ່ວໂມງເຄິ່ງແລ້ວ. ກໍຈະຕອບຄຳຖາມອີກຄຳຖາມໜຶ່ງ ໃຫ້ເປັນຄຳຖາມສຸດທ້າຍມື້ນີ້ເນາະ. ປານີ ສົມສະໜິດ ສາທຸ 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 ນະມັດສະການພະອາຈານ. ຂ້ານ້ອຍຂໍຖາມແດ່, ຍົກຕົວຢ່າງວ່າ ຄືແມ່ຄ້າຢູ່ຕະຫຼາດ ເພິ່ນເຫັນພະມາບິນທະບາດຢູ່ຕະຫຼາດ, ບັງເອີນເພິ່ນລະນຸ່ງໂສ້ງຂາສັ້ນຢູ່ຕະຫຼາດລະໃສ່ບາດ ຊິໄດ້ບຸນບໍ່ຂ້ານ້ອຍ? ອັນນີ້ຕອບ ອັນນີ້ເດີ. ເພິ່ນມີຄຳຖາມດຽວ ແຕ່ຂຽນສອງເທື່ອເນາະ. ຕອບໃຫ້ແບບນີ້ວ່າ ບຸນບໍ່ໄດ້ຢູ່ທີ່ໂສ້ງ, ບໍ່ໄດ້ຢູ່ທີ່ເສື້ອ, ບໍ່ໄດ້ຢູ່ທີ່ຕະຫຼາດ, ບໍ່ໄດ້ຢູ່ທີ່ໝູ່ບ້ານ. ອາດຕະມາເວົ້າໃຫ້ຟັງເລື້ອຍໆວ່າ ບຸນມັນຢູ່ທີ່ເຈດຕະນາຂອງເຮົານະ. ກະຖາມເບິ່ງວ່າເຈດຕະນາຂອງເຮົາຕອນນັ້ນ ເຮົານີ້ເຄົາລົບນອບນ້ອມຕໍ່ຄູບາອາຈານບໍ່? ຫາກເຮົາເຄົາລົບນອບນ້ອມຄູບາອາຈານ, ເຮົາຈະນຸ່ງໂສ້ງນຸ່ງເສື້ອແບບໃດກໍຕາມ, ບຸນກໍເກີດຂຶ້ນໃນໃຈຂອງເຮົາ. ແລະ ຕອນນັ້ນເຮົາມີເຈດຕະນາໃນການສະຫຼະຖວາຍທານບໍ່? ຫາກເຈດຕະນາໃນການສະຫຼະຖວາຍທານເກີດຂຶ້ນ, ບຸນກໍເກີດໃນໃຈຂອງເຮົາ. ມັນບໍ່ໄດ້ຢູ່ທີ່ການນຸ່ງຫົ່ມຂອງເຮົາເລີຍເນາະ. ແຕ່ໃນຖານະທີ່ເຮົານີ້ນະ ເປັນອຸບາສົກອຸບາສິກາ, ຫາກວ່າເຮົາມີເສື້ອມີຜ້າ ພໍປົກປິດສ່ວນທີ່ຈະເຮັດໃຫ້ຄູບາອາຈານເຫັນແລ້ວເກີດຄວາມກຳໜັດຍິນດີໄດ້ ເຮົາກໍຄວນປົກປິດ. ຫາກວ່າມັນບໍ່ມີເລີຍໃນຂະນະນັ້ນນະ ເຮົາກໍຕ້ອງໃສ່ໃຈ ແຕ່ວ່າເຮົາຈະຖວາຍທານເທົ່ານັ້ນ ບໍ່ໄດ້ມີໂທດຫຍັງເນາະ. ອັນນີ້ຕອບໃຫ້ແບບນີ້ເດີ. ອະນຸໂມທະນາບຸນນຳທຸກຄົນທຸກທ່ານ. ມື້ນີ້ຕອບຄຳຖາມໃດໄປແລ້ວ ຍັງບໍ່ທັນຊັດເຈນ ກະສາມາດຖາມເຂົ້າມາໃໝ່ໄດ້ໃນໂອກາດຕໍ່ໄປ. ຄຳຖາມໃດທີ່ຍັງບໍ່ໄດ້ຕອບໃຫ້ ກະຂໍຍົກຍອດໄປເປັນມື້ໃໝ່. ອາດຕະມາພາບໄດ້ໃຊ້ຄຳເວົ້າຄຳຈາອັນໃດ ກ່າວຕອບບັນຫາທຳມະໄປມື້ນີ້ ຫາກມັນກະທົບກະທົ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຕ້ອງຂໍຂະມາລາໂທດມາ ນະໂອກາດນີ້ນຳເດີ. ບຸນໃດກຸສົນໃດທີ່ທຸກຄົນທຸກທ່ານໄດ້ເຮັດມາດີແລ້ວ ອາດຕະມາພາບກໍຂໍອະນຸໂມທະນາສາທຸການນຳ. ອາດຕະມາພາບເອງໄດ້ເຮັດບຸນກຸສົນຢ່າງໃດຢ່າງໜຶ່ງ ບໍ່ວ່າຈະເປັນການແບ່ງປັນ ບໍ່ວ່າຈະເປັນການສະມາທານ ຕັ້ງໃຈຮັກສາສິນ ການຕັ້ງໃຈສິດສອນທຳມະ ບອກກ່າວທຳມະ ທຸກສິ່ງທຸກຢ່າງ ກໍຂໍແບ່ງບຸນກຸສົນນີ້ໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ກຸສົນທັງໝົດຈົ່ງເປັນປັດໄຈໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ປາດຖະໜາສິ່ງໜຶ່ງປະການໃດ ບໍ່ວ່າຈະເປັນມະນຸດສົມບັດ, ສະຫວັນສົມບັດ ຫຼື ນິບພານສົມບັດກໍຕາມ, ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ, ຈົ່ງສຳເລັດໂດຍທົ່ວກັນເທີ້ນ.